ܠܐ ܡܣܘ ܓܘ ܪܩܝܥܐ. ܦܝܫܠܗ ܫܘܬܐܣܬܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܓܘ ܡܬܚܐ ܕܬܘܚܠܬܐ ܕܐܘܡܬܢ ܐܫܘܪܝܬܐ. ܐܝ ܕܠܐ ܝܠܗ ܐܚܟܝ ܡܫܪܝܬܐ ܦܪܣ ܚܙܘܝܬܐ، ܐܝܢܐ ܝܠܗ ܫܬܐܣܬܐ ܝܘܕܥܝܬܐ ܝܗܒܐ ܩܠܐ ܩܐ ܕܐܢܝ ܕܠܝܬ ܠܗܘܢ ܩܠܐ. ܝܠܗ ܢܛܘܪܬܐ، ܟܐ ܙܝܚܐ ܒܐܢܫ̈ܐ ܘܫܘܬܐܣ̈ܐ ܡܩܪܘܢ̈ܐ ܕܦܘܠܚܢܐ ܛܒܐ، ܘܟܐ ܓܠܝܐ ܠܐܢܝ ܕܥܒܕܝܗܝ ܡܡܛܐ ܓܙܡܬܐ ܘܙܝܢܐ ܠܨܒܘܬܢ ܐܫܘܪܝܬܐ. ܐܗܐ ܓܪܐ ܘܡܫܬܐܠܢܘܬܐ ܐܢܢܩܝܐ ܝܠܗ ܒܗܝ ܕܠܝܬܠܢ ܚܕ ܫܘܠܛܢܐ ܐܫܘܪܝܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܟܐ ܗܝܡܢܐ ܕܟܠ ܚܕܐ ܐܘܡܬܐ ܗܘܐ ܠܗ ܡܪܘܬܐ، ܦܪܝܫܐܝܬ ܐܘܡܬܐ ܐܫܘܪܝܬܐ. ܐܫܘܪ̈ܝܐ ܚܫܝܚ̈ܐ ܝܢܐ ܘܣܢܝܩ̈ܐ ܝܢܐ ܠܦܘܠܚܢܐ ܓܘ ܓܓܠ̈ܐ ܓܘܢܝ̈ܐ ܘܦܘܠܝܛܝܩܝ̈ܐ، ܐܝܟ ܚܕܐ ܐܘܡܬܐ ܥܠܡܝܬܐ، ܐܝܟ ܟܠ ܚܕܐ ܐܘܡܬܐ ܐܚܪܬܐ ܚܕܬܐ ܟܫܝܪܬܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܒܬ ܡܩܘܝܐ ܘܣܢܕܐ ܠܦܪܨܘܦܐ ܘܠܫܘܬܐܣ̈ܐ ܒܫܘܬܦܬܐ ܕܦܘܠܚܢܢ ܠܫܬܘܣܐ ܐܬܘܪ ܚܐܪܬܐ ܘܥܠܡܝܬܐ. ܐܢܐ ܢܝܢܘܣ ܬܪܢܝܢ، ܕܘܢ ܐܢܐ ܩܐ ܕܝܘܟܘܢ ܬܢܘܝܐ، ܐܢܐ ܝܘܢ ܒܪܘܢܐ ܕܐܫܘܪ. ܗܘ ܐܠܗܐ ܐܫܘܪ ܩܕ ܒܪܝ ܠܗ ܘܐܘܡܬܐ ܕܝܝ ܢܛܝܪܗ ܠܗ ܗܠ ܐܕܝܘܡ ܝܘܡܐ. ܘܒܥܝܢ ܐܗܐ ܡܢܕܝ ܠܐܟܐ claim ܥܒܕܢ ܩܐ ܕܝܘܟܘܢ. ܡܫܝܚܐ ܕܝܘܟܘܢ ܠܐ ܡܨ ܗܘܐ ܚܕ ܬܪܘܩܬܐ ܕܐܗܐ ܣܘܕܪܐ ܕܢܝܢܘܣ. ܐܘ ܡܫܝܚܐ ܕܝܘܟܘܢ ܩܕ ܐܕܝܘܡ ܒܩܪܝܐ ܝܬܘܢ ܡܠܟܐ ܕܡܠܟܘ̈ܬܐ، ܠܐ ܡܨ ܗܘܐ ܚܕ ܕܢܐ ܬܪܘܩܬܐ ܥܠ ܣܘܕܪܐ ܕܢܝܢܘܣ. ܕܒܚܬܐ ܩܐ ܚܘܒܐ ܩܕ ܐܝܬܠܗ ܥܠ ܐܘܡܬܗ. ܘܗܘ ܡܫܝܚܐ ܕܝܘܟܘܢ ܠܐ ܡܨ ܗܘܐ ܓܕܠܐ ܕܨܘܠܬ ܕܝܢ ܣܗܕ̈ܐ ܕܝܢ، ܝܘܣܦ، ܝܘܒܪ، ܝܘܚܢܢ. ܠܐ ܡܨ ܗܘܐ ܟܟܠܬܐ ܕܐܢܝ ܩܐ ܕܒܚܬܐ ܕܚܝ̈ܐ، ܩܐ ܐܘܡܬܐ، ܩܐ ܗܝܝܘܬܐ. ܒܥܝܢ ܬܢܢܘܟܘܢ ܗܘ ܡܫܝܚܐ ܕܝܘܟܘܢ ܝܠܗ ܒܘܫ ܟܘܦܐ ܡܢ ܟܠ ܬܒܠܬܐ ܕܩܕ ܐܚܬܘܢ ܒܚܫܒܐ ܝܬܘܢ ܝܠܗ. ܠܐ ܝܘܢ ܐܢܐ ܗܡܙܘܡܐ ܥܠ ܡܫܝܚܐ، ܥܠ ܕܐܢܝ ܟܬܒܢ̈ܐ ܕܐܗܐ ܟܬܒܐ ܠܐ ܚܫܝܚܐ ܕܝܘܢ ܗܡܙܘܡܐ. ܐܕܝܘܡ ܫܠܡܐ ܒܕܪܝܢ ܥܠ ܟܠ ܒܢܝ̈ ܐܘܡܬܝ ܐܫܘܪܝܬܐ، ܐܢܝ ܕܩܕ ܗܝܡܢܘܬܐ ܐܝܟ ܗܝܡܢܘܬܢ ܝܠܗ، ܘܕܝܠܢܐܝܬ ܒܥܝܢ ܐܢܐ ܐܕܝܘܡ ܗܡܙܡܢ ܡܢ ܕܐܢܝ ܐܚܘܢܘ̈ܬܢ ܚܬܘ̈ܬܢ ܒܐܘܡܬܐ، ܒܕܡܐ، ܐܝܢܐ ܗܝܡܢܘܬܐ ܠܐ ܝܠܗ ܒܕܒܩܐ ܡܢܢ. ܕܐܟܝ ܕܚܙܐ ܠܘܟܘܢ ܐܗܐ ܪܒܐ ܟܪܝܐ video clip ܩܕ ܐܢܐ ܡܘܬܝ ܠܝ ܓܘ ܟܠ ܕܘܟܢ̈ܐ ܩܕ ܪܚܛ، ܘܒܠܫܢܐ ܕܐܢܓܠܣܢܝܐ ܕܐ ܬܪܓܡܘܚ، ܩܕ ܐܢ ܚܕ ܐܢܫܐ ܐܝܬܢ ܓܘ ܕܐܗܐ ܕܘܢܝܐ ܒܥܐ ܥܠ ܕܐܗܐ video ܥܩܒ ܝܢ ܗܡܙܡ ܝܢ ܗܘܐ ܠܗ ܒܘܩܪܐ، ܟܐ ܡܨ ܡܢܝ ܒܩܪ. ܘܐܗܐ ܡܢܕܝ ܩܘܡ ܠܗ ܪܒܐ، ܪܒܐ comments، ܝܥܢܝ comments ܪܒܐ، ܪܒܐ ܐܬܐ ܠܗܘܢ، ܦܪ̈ܝܫܐ ܦܪ̈ܝܫܐ comments، ܐܢ ܩܕ ܝܢܐ ܡܚܘܒܐ ܐܗܐ video clip، ܝܢ ܐܢ ܩܕ ܒܣܢܝܐ ܝܢܐ، ܝܢ ܐܝܬܠܗܘܢ ܒܘܩܪܐ. ܐܢܐ ܟܡܐ ܕܓܘܪܒ ܠܝ ܒܚܕ ܠܫܢܐ ܨܦܝܐ ܩܕ ܦܘܢܝܐ ܕܐܢܝ ܐܢܫ̈ܐ ܐܢܐ ܝܗܒܢ، ܐܝܢܐ ܬܘܚܡܢ ܠܝ ܩܕ ܐܕܝܘܡ ܥܕܢܝ ܫܩܠܢܗ، ܘܩܐ ܟܠܘܟܘܢ ܐܗܐ ܡܢܕܝ ܐܢܐ ܨܦܝܝ ܡܦܪܡܢܗ، ܩܕ ܡܘܕܝ ܒܘܩܪܐ ܐܝܬ ܗܘܐ ܬܡܐ. ܚܕ ܒܘܩܪܐ ܪܒܐ ܪܒܐ ܒܥܝܢ ܬܢܢ، ܐܢܐ ܒܘܩܪ̈ܐ ܠܐ ܩܕ ܝܢܐ ܚܕܟܡܐ ܒܘܩܪ̈ܐ ܕܩܕ ܚܕ ܐܢܫܐ ܕܩܕ ܐܕܝܘܡ ܒܪܝܐ ܝܠܗ، ܝܢ ܓܘ ܕܐܗܐ ܝܘܡܐ ܒܚܝܐ ܝܠܗ، ܐܢܐ ܒܚܫܒܢ ܓܪܓ ܐܢܐ ܡܢܕܝܢ̈ܐ ܗܘܐ ܓܢܗ ܦܪܡܘܝܐ. ܐܝܬܐ ܩܐ ܕܐܢܝ ܩܕ ܐܕܝܐ ܒܚܕ ܦܨܠܐ ܠܐ ܝܢܐ ܦܪܡܘܝܐ، ܐܢܐ ܐܕܝܘܡ ܒܥܝܢ ܨܦܝܝ ܦܫܩܢ ܠܗ ܐܗܐ ܩܨܬ. ܐܢܐ ܐܝܟ ܡܝܩܪܢܘܟܘܢ ܢܝܢܘܣ ܬܪܢܝܢ، ܐܬܐ ܠܝ ܡܢ ܫܘܪܝܐ ܩܕ ܗܡܙܡܚ ܐܝܟ ܚܕܐ ܒܝܬܘܬܐ، ܐܝܟ ܚܕܐ ܒܝܬܘܬܐ ܓܘܪܬܐ ܩܕ ܪܘܝܚܐ ܝܘܚ ܓܘ ܟܠ ܦܢܝ̈ܬܐ ܕܐܗܐ ܕܘܢܝܐ، ܒܦܨܠܐ ܕܚܕ ܓܫܪܐ ܩܐ ܢܝܢܘܐ. ܐܬܐ ܠܝ ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܫܘܪܝܐ ܠܢ، ܘܗܘ ܡܢܕܝ ܩܕܡܝܐ ܩܕ ܦܝܫ ܠܝ ܒܩܘܪܐ، ܗܠܐ ܐܢܐ ܦܘܡܝ ܠܐ ܝܘܢ ܦܬܝܚܗ، ܐܚܟܝ ܗܘ ܡܢܕܝ ܕܩܕ ܐܢܐ ܫܘܪܝܐ ܝܘܢ ܚܘܪܙܐ ܩܕܡܝܐ ܕܓܘ ܚܝܘܬܝ، ܩܕ ܡܨܢ ܝܗܒܠܬܐ ܫܩܠܬܐ ܗܘܝ ܠܝ ܡܢ ܟܠܘܟܘܢ، ܝܗܘܐ ܚܕܐ ܬܚܡܢܬܐ ܪܒܐ ܫܦܝܪܬܐ. ܐܬܐ ܠܝ ܩܕܡܝܐ ܒܚܕܟܡܐ ܪ̈ܥܝܢܐ ܪܒܐ ܪܒܐ ܕܟܝ̈ܐ ܘܫܦܝܪ̈ܐ، ܕܐܟܝ ܒܕܗܘ ܦܨܠܐ ܕܩܕ ܐܢܐ ܒܪܝܐ ܝܘܢ ܗܘܐ ܓܘ ܚܕ ܒܝܬܐ ܡܫܝܚܝܐ، ܘܡܘܓܒ ܬܢܝ ܒܚܘܒܐ ܕܡܫܝܚܐ، ܒܚܘܒܐ ܕܐܠܗܐ، ܐܬܐ ܠܢ ܩܕ ܐܗܐ ܡܢܕܝ ܥܒܕܚ ܠܗ ܘܡܘܓܒ ܬܢܝ ܫܪܟܚ ܠܗ ܚܘܒܢ ܚܘܬ ܚܕܐ ܩܪܝܬܐ، ܓܘ ܚܕ ܒܝܬܐ، ܝܬܒܚ ܡܘܝܕܠܐ ܐܝܟ ܒܝܬܘܬܐ ܗܡܙܡܚ. ܘܗܘ ܡܢܕܝ ܕܩܕ ܐܢܐ ܡܘܚܫܚ ܠܝ، ܩܕ ܝܗܘܐ ܪܒܐ ܫܦܝܪܐ ܡܚܫܚܬܐ. ܐܡܝܪܝ ܟܠ ܚܕ ܒܪܢܫܐ ܥܠ ܦܬܐ ܕܐܗܐ ܐܪܥܐ، ܐܢ ܒܥܝܐ ܝܠܗ ܐܘܪܚܐ ܐܙܠ ܕܘܙ، ܓܪܓ ܬܪܝ ܐܩܠܬ̈ܐ ܗܘܝ ܠܗ ܕܘܙ. ܝܥܢܝ ܠܐ ܝܠܗ ܚܕ ܡܢܝܗܝ ܟܪܝܬܐ، ܚܕ ܡܢܝܗܝ ܝܪܝܟܬܐ. ܠܐ ܝܠܗ ܚܕ ܡܢܝܗܝ ܫܦܝܠܬܐ، ܘܩܝܣܐ ܡܘܬܒܐ ܚܘܬ ܐܚܟܘ. ܠܐ. ܚܕ ܒܪܢܫܐ ܩܕ ܐܠܗܐ ܒܪܝܗ ܝܠܗ ܐܝܟ ܣܠܡܬ، ܒܬܪܝ ܐܩܠܬ̈ܐ ܫܦܝܪ̈ܐ ܗܘܐ ܐܘܪܚܐ ܒܪܫܐ. ܐܢܝ ܬܪܝ ܐܩܠܬ̈ܐ ܡܘܕܡܝܐ ܠܝ ܥܠ، ܚܕ ܐܩܠܐ ܡܘܕܡܝܐ ܠܝ ܥܠ ܗܝܝܘܬܐ، ܩܕ ܝܠܗ ܗܝܝܘܬܐ ܕܝܝ ܐܫܘܪܝܬܐ، ܘܗܝܝܘܬܐ ܕܝܘܟܘܢ ܝܠܗ ܐܫܘܪܝܬܐ. ܘܗܝ ܐܩܠܐ ܐܚܪܬܐ ܐܢܐ ܡܘܕܒܩܐ ܠܝ، ܣܘܠܡܢܐ ܠܝ ܥܠ ܗܝܡܢܘܬܢ. ܐܚܢܢ ܓܘ ܚܕܐ ܐܘܡܬܐ ܝܘܚ، ܕܐܟܝ ܐܡܪܝܟܐ ܐܘܡܬܐ ܝܠܗ، ܕܐܟܝ ܓܘ ܐܬܪ̈ܘܬܐ ܐܚܪ̈ܢܐ ܕܦܪ̈ܝܫܐ ܦܪ̈ܝܫܐ ܐܘܡܘܬ̈ܐ ܐܝܬܢ، ܐܝܬܠܗܘܢ ܦܪ̈ܝܫܐ ܗܝܡܢܘܝܬ̈ܐ. ܐܝܢܐ ܓܘ ܐܘܡܬܐ ܕܝܢ ܒܚܙܝܐ ܝܘܢ ܐܗܐ ܗܝܡܢܘܬܐ ܕܩܕ ܐܚܢܢ ܐܝܬܠܢ، ܡܫܝܚܝܬܐ، ܓܢܗ ܟܠܝܦܘܢܐ ܘܫܘܪܢܐ ܡܘܬܒܢܐ ܒܝܠ ܟܠܢ، ܚܕ ܡܢܝܗܝ ܝܠܗ ܩܬܘܠܝܩܝܐ، ܗܘ ܐܚܪܢܐ ܟܠܕܝܐ، ܗܘ ܐܚܪܢܐ ܦܪܣܒܝܬܪܝܐ، ܗܘ ܐܚܪܢܐ ܡܕܢܚܝܐ، ܡܕܢܚܝܐ ܕܦܪܝܫܐ ܒܕܐܗܐ ܦܨܠܐ، ܟܠܕܝܐ ܦܪܝܫܐ ܒܚܕ ܦܨܠܐ، ܦܪܣܒܝܬܪܝܐ ܦܪܝܫܐ ܐܝܟ ܦܨܠܐ، ܐܝܟ ܟܘܡܐ ܕܬܢܚ، ܣܘܪܝܢܝܐ ܡܢ ܕܗܘ ܓܒܐ، ܚܕܟܡܐ ܡܢܝܗܝ ܩܬܘܠܝܩܝܐ، ܚܕܟܡܐ ܡܢܝܗܝ ܡܕܢܚܝܐ، ܪܒܐ ܗܕܟܐ ܒܕܐܗܐ ܦܨܠܐ ܦܝܫܐ ܩܛܩܛܐ. ܐܢܐ ܐܡܝܪܝ ܟܠ ܚܕ ܒܪܢܫܐ ܐܝܬܠܗ ܬܪܝ ܐܩܠܬ̈ܐ ܩܕ ܡܨ ܚܝܐ balance ܓܘ ܕܐܗܐ ܕܘܢܝܐ. ܠܐ ܒܥܝܢ ܡܪܝܚܢ ܐܠܘܟܘܢ، ܩܕ ܚܕ ܝܠܗ ܗܝܝܘܬܐ ܩܕ ܠܐ ܝܠܗ ܫܚܠܘܦܐ. ܐܢܐ ܠܐ ܡܨܢ ܩܘܕܡܐ ܟܠܝܡܐ ܥܒܕܢ ܐܢܐ ܝܘܢ ܦܪܢܣܝܐ، ܝܢ ܐܢܐ ܝܘܢ ܐܢܓܠܣܢܝܐ، ܠܐ ܝܢܐ ܥܝܢܬܝ ܡܝܠܐ، ܝܢ ܐܢ ܐܢܐ ܥܒܝܕܐ ܡܝܠܐ، ܐܝܢܐ ܒܬ ܡܚܙܝܐ ܐܢܐ ܠܐ ܝܘܢ ܐܢܓܠܣܢܝܐ، ܐܚܘܢܝ. ܐܢܐ ܝܘܢ ܒܪܝܐ ܐܬܘܪܝܐ. ܗܝ ܐܚܪܬܐ ܝܠܗ ܗܝܡܢܘܬܐ. ܗܝܡܢܘܬܐ ܝܠܗ ܚܕ ܡܢܕܝ ܦܪܨܘܦܐܝܬ، ܟܠ ܚܕ ܐܢܫܐ ܟܘ ܓܘܪ ܒܥܝܐ ܝܠܗ ܗܝܡܢܘܬܗ ܗܘܝܐ ܠܗ. ܐܢܐ ܕܐ ܗܝܟ ܚܕ ܟܬܪܐ ܠܝܬ ܗܘܐ ܠܝ ܡܢ ܕܐܗܐ ܡܢܕܝ. ܘܗܪ ܒܘܬ ܕܐܗܐ ܚܛܪ ܚܝܫܢ، ܡܐܟܐ ܩܝܡܢ ܚܝܫܢ ܫܝܟܓܘ، ܟܣ ܕܗܘ ܐܠܗܐ ܡܘܢܝܚܐ ܕܡܪܝ ܕܢܚܐ، ܩܕ ܡܢ ܩܕܡ ܐܢܐ ܐܢܐ ܡܢܕܝܢ̈ܐ ܫܪܢ ܠܗܘܢ، ܗܘܢ ܡܢ ܕܗܘ ܗܡܙܘܡܐ. ܦܬܩܝ ܙܒܝܢܐ ܝܘܢ، ܛܝܪܝ ܚܝܫܐ ܝܘܢ، ܗܘܬܝܠܝ ܙܘܙ̈ܐ ܝܘܗܒܢ، ܚܝܫܢ ܐܬܢܒܠ rent ܥܒܝܕܢ، ܚܝܫܢ ܡܛܝܢ ܟܣ ܡܪܝ ܕܢܚܐ، ܫܠܡܐ ܕܪܝܢ، ܐܝܕܗ ܢܫܝܩܘܢ، ܘܡܢ ܓܒܐ ܕܝܬܒܢ ܥܠ ܟܘܪܣܝ، ܝܬܝܒܢ ܥܠ ܐܪܥܐ. ܩܬܘ ܐܢܐ ܝܬܒܢ ܥܠ ܐܪܥܐ، ܣܒܒ ܕܝ ܟܬܒ ܥܠ ܐܪܥܐ ܝܬܒܢ. ܘܡܢܘܟ ܐܬܝܢ ܐܕܝܘܡ ܚܕ ܦܣܣܐ ܛܠܒܢ ܘܡܕܥܢܘܟ ܩܕ ܓܘ ܥܩܪܐ ܕܠܒܐ ܕܝܝ ܡܘ ܐܝܬܢ. ܐܢܐ ܒܪܝܐ ܝܘܢ ܓܘ ܕܐܗܐ ܥܕܬܐ ܡܕܢܚܐ ܕܐܬܘܪ̈ܝܐ، ܘܩܐ ܕܝܘܟ ܬܢܢ ܗܝܟ ܚܕ ܝܡܐ ܠܐ ܝܠܗ ܗܘܨܠܬܐ ܐܝܟ ܕܝܝ ܩܕ ܗܘܢ ܡܗܘܡܢܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܘܗܝܟ ܥܕܢܐ ܐܝ ܗܝܡܢܘܬܝ ܠܐ ܫܚܠܦܢܗ. ܐܝܢܐ ܚܕ ܡܢܕܝ ܒܥܝܢ ܐܢܐ ܡܢܘܟ ܕܝܘ ܛܠܒܢ، ܩܕ ܐܢ ܚܙܬ ܐܢܐ ܚܘܒܐ ܡܚܙܢ ܥܠ ܒܢܝ̈ ܐܘܡܬܝ ܓܘ ܥܕܬ̈ܐ ܐܚܪ̈ܢܐ، ܠܐ ܟܪܒܬ ܡܢܝ. ܐܡܝܪܗ ܒܣܝܡܦܬܝܐ، ܒܓܚܟܐ، ܐܡܝܪܗ ܩܡܘ ܓܪܓ ܟܪܒܢ؟ ܐܡܝܪܝ ܟܠܢ ܚܕ ܐܘܡܬܐ ܝܘܚ، ܐܕܝܘܡ ܦܪ̈ܝܫܐ ܝܘܚ ܒܫܡܢ̈ܐ ܕܥܕܬܬܢ، ܒܫܡܐ ܕܦܪ̈ܝܫܐ ܦܪ̈ܝܫܐ ܗܝܡܢܘܝܬܢ، ܐܝܢܐ ܟܠܢ ܝܘܚ ܚܕ ܕܡܐ، ܘܠܐ ܓܪܓ ܚܙܚ ܚܕ ܩܐ ܕܗܘ ܐܚܪܢܐ second class citizen. ܓܪܓ ܟܠܢ ܚܙܚ ܐܘܝܕܠܐ ܒܚܕ ܥܝܢܐ. ܟܠܢ ܝܘܚ ܐܚܘܢܘ̈ܬܐ ܚܬܘ̈ܬܐ. ܐܢܫܘܢܐ ܗܘ ܒܣܝܡܐ ܩܘܒܠܐ ܠܗ. ܘܒܕܐܗܐ ܐܝܕܐ ܝܗܒܠܬܐ، ܒܐܝܕܗ ܢܫܩܬܐ، ܐܢܐ ܦܠܝܛܢ ܡܢ ܒܝܬܐ ܕܗܘ ܘܐܬܝܢ ܫܘܠܢܝ ܥܒܕܢ. ܐܬܐ ܠܢ ܩܕ ܐܢܝ ܡܢܕܝܢ̈ܐ ܫܪܚ ܠܗܘܢ، ܐܝ ܩܕܡܝܬܐ ܟܠܐ ܠܗ ܕܪܩܘܒܠ ܦܘܠܚܢܐ ܕܝܢ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܢܐ ܫܘܪܐ ܠܝ ܗܡܙܘܡܐ ܐܣܦܪ ܡܢ ܕܐܗܐ ܡܝܩܪܐ ܡܪܝ ܐܒܐ ܕܝܢ، ܩܕ ܥܙܝܙܝ، ܡܢ ܕܗܘ ܐܢܫܐ ܗܡܙܡ، ܗܘ ܐܦܣܩܘܦܐ ܕܫܝܟܓܘ، ܗܘ ܗܘܐ ܠܗ ܗܡܙܘܡܐ ܕܪܩܘܒܠ ܕAMB، ܩܕ ܐܢܫ̈ܐ ܦܠܛܝ ܡܐܟܐ. ܐܡܝܪܝ please ܗܡܙܡ ܡܢܗ. ܐܡܝܪܗ ܗܕܟܐ ܡܢܕܝ ܠܐ ܥܒܕ، ܘܐܢܐ ܐܡܐ ܩܐ ܐܡܐ ܝܕܥܢ ܠܐ ܥܒܕ ܠܐܗܐ ܫܘܠܐ. ܐܡܝܪܝ ܐܚܟܝ ܒܩܪ. ܐܢܐ ܐܝܬ ܠܝ ܚܒܪܐ ܩܕ meeting ܩܕ ܗܘ ܦܘܠܘܣ ܫܘܠܚܝܐ، ܗܘ ܦܘܠܘܣ ܐܩܠܘܟܘܦܝܐ ܘܫܘܠܚܝܐ ܓܘ ܫܝܟܓܘ، ܓܘ ܕܗܝ meeting ܩܐ ܟܠ ܐܡܝܪܐ ܗܘܐ ܓܪܓ ܓܪܫܝܬܘܢ ܒܕܪ ܡܢ AMB. ܘܐܚܢܢ ܕܐܟܝ ܕܐܢܝ ܐܝܬ ܠܗܘܢ ܐܢܫ̈ܐ، ܐܚܢܢ ܕܐܝܬ ܠܢ ܬܡܐ ܐܢܫ̈ܐ، ܐܗܐ ܚܒܪܐ ܡܘܝܐ ܠܗܘܢ ܡܘܡܛܝ ܠܗܘܢ ܥܠ ܕܝܢ. ܘܐܢܐ ܩܐ ܡܪܝ ܐܒܐ ܐܡܝܪܝ، ܐܚܢܢ ܒܝܕܥܝܐ ܝܘܚ ܐܗܐ ܚܒܪܐ ܡܢ ܦܘܡܐ ܕܗܘ ܦܠܝܛ ܠܗ. ܐܢ ܗܘ ܩܐ ܕܝܘܟ ܬܢܐ ܠܐ، ܝܥܢܝ ܕܓܘܠܐ ܝܠܗ. ܘܡܪܐ ܗܘܡܙܡ ܠܝ ܡܢܗ ܗܘ ܐܡܝܪܗ ܠܐ، ܐܡܝܪܝ ܡܪܝ ܐܒܐ ܕܓܘܠܐ ܝܠܗ. ܚܪܬܐ ܐܬܐ ܠܗ ܩܨܬ ܚܒܛ ܠܗܘܢ، ܚܘܪܒܫ ܠܗܘܢ، ܘܐܚܪܢܐ ܓܢܗ ܡܪܝ ܐܒܐ ܕܡܘܬܝ ܠܗ boycott ܥܠܢ، ܘܐܢܐ ܫܘܪܐ ܠܝ ܒܣܢܝܘ ܗܝ ܥܕܬܐ ܕܩܕ ܐܢܐ ܬܘܚܡܢܢ ܗܘܐ ܗܝܟ ܥܕܢܐ ܠܐ ܦܠܛܢ ܡܢ ܓܘܗ. ܠܐ ܩܕ ܣܢܝܐ ܠܝ، ܡܢ ܐܠܗܐ ܛܠܒ ܠܝ ܩܕ ܛܡܪܐ ܓܘ ܐܪܥܐ. ܩܕ ܛܡܪܬܐ ܕܓܘ ܐܪܥܐ ܡܘ ܗܘܐ ܠܗ؟ ܐܢܝ ܚܒܪ̈ܢܐ ܕܝܢ ܦܘܪܬܠܐ ܠܗܘܢ، ܡܘܝܐ ܠܗܘܢ ܩܐ ܥܕܬ̈ܐ ܐܚܪ̈ܢܐ، ܩܕ ܬܢܝ ܢܝܢܘܣ ܕܘܠܗ ܟܘܦ ܗܡܙܘܡܐ، ܘܐܗܐ ܟܬܒܐ ܩܐ ܓܢܗ ܥܒܝܕ ܠܗܘܢ ܚܕ ܕܢܐ shield، ܗܕܟܐ، ܩܕ ܢܝܢܘܣ ܓܪܓ boycott ܗܘܐ ܡܢ ܟܠ ܓܒܢ̈ܐ. ܘܐܢ ܐܚܪ̈ܢܐ ܐܚܘܢܘ̈ܬܝ ܚܬܘ̈ܬܝ ܕܩܕ ܝܗܘܐ ܒܥܕܬ̈ܐ ܐܚܪ̈ܢܐ، ܩܕ ܝܘܚ ܗܘܐ ܪܒܐ ܒܚܘܒܐ ܟܠܢ ܡܘܝܕܠܐ، ܘܐܢ ܐܚܘܢܘ̈ܬܝ ܚܬܘ̈ܬܝ ܒܗܝܡܢܘܬܐ ܐܫܘܪܝܬܐ، ܟܠ ܐܢܝ ܠܒܝܗܝ ܦܩܝܠܐ ܘܕܥܪܗܘܢ ܒܬܪܝ. ܡܛܐ ܠܢ ܥܠ ܕܐܗܐ ܝܘܡܐ ܩܕ ܐܕܝܘܡ ܐܗܐ ܦܝܠܡܐ ܐܚܢܘܟܘܢ، ܐܗܐ video clip ܐܚܢܘܟܘܢ ܚܙܝܬܘܢ ܠܗ، ܡܢ ܒܬܪ ܕܐܢܝ، ܬܢܢ ܟܡܐ، ܩܘܪܒܐ ܕ14، 15 ܫܢ̈ܐ ܝܠܗ ܐܢܐ ܦܠܚܢܢ ܓܘ ܕܐܗܐ ܚܩܠܐ، ܘܐܝܬ ܠܝ ܪܒܐ ܪܒܐ ܢܣܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܒܬܦܩܬܐ ܕܒܪܒܐ ܦܪ̈ܝܫܐ ܐܢܫ̈ܐ، ܒinvestigate ܒܬ ܕܪܒܐ ܡܢܕܝܢ̈ܐ ܐܚܪ̈ܢܐ. ܩܕ ܥܕܢܐ ܕܐܢܐ ܟܠ ܐܢܝ ܡܢܕܝܢ̈ܐ ܩܐ ܕܝܘܟܘܢ ܡܚܙܘܝܐ ܝܘܢ، ܘܡܕܘܥܐ ܝܘܢ ܩܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܠܗ ܙܒܘܢܐ ܗܩܘܝܬܢ، ܙܕܩܢ، ܐܘܡܬܢܝܐ ܘܒܟܠ ܚܕ ܡܢܕܝ ܐܚܪܢܐ ܩܐ ܢܘܟܪ̈ܝܐ. ܘܪܒܐ ܥܕܢܐ ܗܘܝܬ ܠܗ ܡܘܚܙܝܐ ܝܘܚ ܓܘ ܝܘܡܐ ܒܗܪܢܐ، ܩܕ ܐܢܝ ܐܢܫ̈ܐ ܒܪܫܐ ܝܢܐ ܒܟܝܦܐ ܝܢܐ ܩܡ ܢܘܟܪ̈ܝܐ. ܒܚܙܝܐ ܝܘܚ ܠܐܟܐ ܡܢ ܓܒܢ̈ܐ ܒܟܝܦܐ ܝܢܐ ܩܕܡܝܬܐ، ܘܚܕ ܐܝܩܪܐ ܪܒܐ ܪܒܐ ܓܘܪܐ ܡܬܒܝ ܝܢܐ ܥܠܗ، ܩܕ ܐܗܐ ܐܢܫܐ ܝܠܗ ܒܨܐ ܕܝܢ. ܘܐܘܢ ܟܠ ܐܢܝ ܓܕܠ̈ܐ ܓܪܓ ܦܪܡ ܠܗܘܢ، ܠܐ ܦܣܣܐ ܕܐܘܢ، أصلاً ܗܝܟ ܡܢܕܝ ܠܐ ܝܠܗ. ܘܐܚܪܢܐ ܒܐܬܝܐ ܝܢܐ ܠܐܟܐ، ܡܘ ܝܢܐ ܥܒܕܐ؟ ܙܕܩ̈ܐ ܕܝܢ ܙܒܘܢܐ ܝܢܐ، ܘܒܚܙܝܐ ܝܘܚ ܙܡܪ̈ܐ ܕܝܢ ܩܕ، ܐܢܐ ܥܠ ܒܠܝ ܝܠܗ ܓܘ ܫܢ̈ܐ ܠܐ ܝܕܥܢ 80 ܘܟܡܐ ܝܗܘܐ، ܐܛܢܒܝܠ ܕܐܗܐ ܐܢܫܐ ܡܘܣܩܐ ܠܗܘܢ ܓܘ ܫܡܝܐ. ܐܘܐ ܓܘ ܚܕ ܐܛܢܒܝܠ ܐܢܝ ܐܢܫ̈ܐ ܕܣܘܪܝܐ، ܐܢܝ ܐܬܘܪ̈ܝܐ ܕܝܢ، ܐܛܢܒܝܠ ܓܘ ܗܘܐ ܡܘܣܩܐ ܠܗܘܢ، ܘܚܟܐ ܕܐܝܬ ܗܘܐ ܠܗܘܢ ܐܝܩܪܐ ܒܕܐܗܐ. ܐܕܝܐ ܐܗܐ ܐܬܝܐ ܝܠܗ ܩܕ ܒܡܘܕܝ ܦܨܠܐ ܟܡܐ ܙܘܙ̈ܐ ܒܫܩܠܐ ܝܠܗ، ܘܐܬܐ ܚܩܪ ܐܗܐ ܒܝܬܐ ܣܛܝܡܐ ܒܪܫܐ ܕܡܪܝ ܐܒܐ، ܘܟܡܐ ܕܐܝܬ ܠܗ ܠܝܬ ܠܗ، ܒܐܬܝܐ ܝܠܗ ܒܚܩܪܗ ܝܠܗ. ܗܘ ܙܡܪܐ ܕܩܕ ܐܕܝܘܡ ܒܥܝܢ ܓܘܘܒܐ ܕܝܢ ܚܕܟܡܐ ܐܢܫ̈ܐ ܩܕ، ܥܠ ܒܠܘܟܘܢ ܝܠܗ، sign ܐܚܢܢ ܕܒܝܩܐ ܝܘܚ ܗܘܐ، ܚܝܫܐ ܝܘܚ ܗܘܐ ܩܘܪܡܐ ܡܚܝܐ ܓܘܠܬܐ ܪܦܘܝܐ، ܟܬܝܒܐ ܝܘܚ ܗܘܐ ܥܠܗ: I am an Assyrian soldier currently working in this department. ܥܠ ܒܠܘܟܘܢ ܝܠܗ ܐܗܐ ܫܟܠܐ. ܪܒܐ ܐܢܫ̈ܐ ܐܬܐ ܠܗܘܢ ܓܚܟܝ ܘܡܣܚܪܐ ܥܒܕܝ ܠܗ ܐܗܐ ܚܒܪܐ ܒܣܝܡܐ ܘܗܘ ܡܢܕܝ ܕܩܕ ܐܘܡܬܐ ܕܝܢ ܣܢܝܩܬܐ ܝܠܗ ܥܠܗ. ܩܕ ܡܘܕܝ qualification ܒܥܝܐ ܝܬܘܢ ܗܘܝ ܠܢ؟ ܡܢܝ ܝܢܐ ܐܢܝ ܣܪ̈ܒܙܐ ܕܝܘܟ؟ ܡܢܝ ܝܢܐ؟ ܐܢܬ ܝܘܬ leader، ܐܢܬ ܗܕܟܐ، ܗܕܟܐ. ܒܥܝܢ ܩܐ ܕܐܢܝ ܫܢܝܙ̈ܐ، ܩܐ ܕܐܢܝ ܒܐܠܗܐ، ܐܕܝܘܡ ܨܦܝܝ ܓܘܘܒܐ ܝܗܒܢ. ܗܝ ܥܕܢܬܐ ܕܐܢܐ ܒܐܡܪܐ ܝܘܢ I am an Assyrian soldier currently working in this department. ܡܥܢܝܝ ܡܘܕܝ ܝܠܗ؟ ܡܥܢܝܝ ܐܗܐ ܝܠܗ ܗܘ ܟܬܒܐ ܩܕ ܩܠܡܐ ܕܒܝܩܐ ܝܠܗ ܒܐܝܕܗ، ܘܙܡܪ̈ܝܬܐ ܕܐܝܘܢ ܐܩܣܝ ܒܟܬܒܐ ܝܠܗ، ܩܕ ܐܘܡܬܐ ܕܝܢ ܪܥܫܐ ܡܢ ܚܠܛܐ، ܐܘܡܬܐ ܕܝܢ ܬܟܪܐ ܠܗܘܢ ܚܠܛܐ، ܐܘܡܬܐ ܕܝܢ ܝܕܥܐ ܠܗ ܕܫܡܢܗ. ܐܢܝ ܝܢܐ ܐܢ soldiers ܩܕ ܐܚܢܢ ܗܡܙܘܡܐ ܝܘܚ. ܐܚܪܢܐ ܡܢܝ ܝܢܐ ܐܢ soldiers ܐܚܪܢܐ؟ ܐܢ soldiers ܐܚܪܢܐ ܝܢܐ ܐܢ ܐܚܘܢܘ̈ܬܢ ܚܬܘ̈ܬܢ ܩܕ ܒܟܠ ܡܨܝܬܐ ܕܐܝܬ ܗܘܐ ܠܗܘܢ، ܗܝܘܪܐ ܗܘܐ ܙܘܙܢܐܝܬ ܩܕ ܐܚܢܢ ܟܠܚ ܥܠ ܐܩܠܢ، ܩܕ ܡܨܚ ܐܗܐ ܐܘܡܬܐ ܡܝܬܚ ܠܗ، ܥܒܕܚ ܠܗ ܫܡܗ ܐܘܡܬܐ ܓܢܒܪܬܐ ܐܫܘܪܝܬܐ. ܐܚܪܢܐ ܬܢܢܘܟܘܢ ܡܢܝ ܝܢܐ soldiers. ܓܘ ܟܠ ܚܩܠܐ ܕܦܘܠܚܢܐ ܝܢܐ، ܐܢ ܗܘܝ doctor، ܐܢ ܗܘܝ CEO ܕܚܕ ܕܐܢܐ company، ܐܢ ܗܘܝ ܟܢܫܢܐ ܕܚܕ ܐܪܥܐ، ܐܢ ܗܘܝ ܬܡܙܢܐ ܕܚܕ ܟܟܡܐ، ܐܢ ܗܘܝ ܬܚܡܢܬܐ ܪܥܝܢܐ ܗܘܝܐ ܦܘܠܚܢܐ ܩܐ ܚܡܝܬܐ ܕܐܗܐ ܐܝܬܘܬܢ، ܐܢܝ ܝܢܐ soldiers. ܗܝ ܥܕܢܬܐ ܕܐܢܐ ܫܡܐ ܕܐܗܐ ܚܘܪܙܐ ܡܘܬܒ ܠܝ A Bridge to Nineveh، ܚܕ ܓܫܪܐ ܩܐ ܢܝܢܘܐ. ܐܢܝ ܫܢܝܙ̈ܐ، ܐܢܝ ܒܐܠܗ̈ܐ، ܫܘܪܐ ܠܗܘܢ ܓܚܟܐ ܒܕܝܝ، ܩܕ ܐܗܐ ܓܫܪܐ ܕܙܪܘܙܘܬ ܒܡܘܕܝ material ܙܪܘܙܘܬ. ܒܩܝܣܐ ܝܠܗ، ܒܦܪܙܠܐ ܝܠܗ، ܒܟܐܦܐ ܝܠܗ، ܒܛܝܢܐ ܝܠܗ. ܐܬܐ ܠܗܘܢ ܡܣܚܘܪܐ ܒܕܝܢ. ܐܢܐ ܐܚܪܢܐ ܥܠ ܦܬܝ ܠܐ ܡܘܝܐ ܠܝ، ܘܦܘܢܝܐ ܪܒܐ ܫܦܝܪܐ ܝܗܒܐ ܠܝ. ܐܡܝܪܝ ܗܘ ܓܫܪܐ ܕܐܚܢܢ ܒܢܝܘܗ ܝܘܚ ܥܠ ܢܝܢܘܐ، ܠܐ ܝܗܘܐ ܒܢܝܐ ܒܦܪܙܠܐ ܒܩܝܣܐ ܒܗܝܟ ܚܕ ܡܢܕܝ. ܓܪܓ ܗܘ ܓܫܪܐ ܓܘ ܬܚܡܢܝܬܢ ܒܪܚ ܠܗ، ܩܕ ܕܐܟܝ ܐܚܢܢ ܡܘܝܕܠܗ ܟܐ ܡܨܚ ܒܚܕ ܢܝܫܐ ܦܠܚܚ ܘܐܗܐ ܓܫܪܐ ܒܢܚ ܠܗ ܡܛܚ ܬܡܐ. ܚܪܬܐ ܕܚܪܝܬܐ، ܒܚܙܝܐ ܝܘܢ ܟܠ ܫܘܫܛܐ، ܟܠ ܓܘܓܐ ܩܕ ܥܒܕܐ ܝܘܚ، ܩܕ ܐܘܡܬܐ ܓܡܥܚ ܠܗ ܥܠ ܐܘܝܕܠܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܟܠܝܐ ܝܠܗ ܕܪܩܘܒܠ، ܐܘܦ ܟܐܦ̈ܐ ܒܕܪܝܐ ܝܠܗ ܓܘ ܐܘܪܚܢ، ܩܕ ܡܟܪܒܐ ܠܢ، ܩܕ ܫܕܢܐ ܠܢ، ܩܕ ܐܚܢܢ ܟܪܒܚ. ܡܘܕܝ ܝܠܗ ܣܒܒ؟ ܡܢ ܕܗܘ ܝܘܡܐ ܩܕܡܝܐ ܩܕ ܐܢܐ ܠܐ ܕܘܓܠ ܠܝ ܩܐ ܡܪܝ ܕܢܚܐ، ܐܠܗܐ ܡܘܢܝܚ ܕܡܪܝ ܕܢܚܐ، ܐܡܝܪܝ ܐܚܢܢ ܓܪܓ ܟܠܢ ܐܝܟ ܐܚܘܢܘ̈ܬܐ ܚܬܘ̈ܬܐ ܚܙܚ ܐܘܝܕܠܐ ܐܝܟ ܚܕ ܕܡܐ، ܚܕ ܐܘܡܬܐ. ܗܝܡܢܘܬܐ، ܟܠ ܚܕ ܐܝܬ ܠܗ ܗܝܡܢܘܬܐ. ܐܢܐ ܓܢܝ ܓܘ ܚܕ ܒܝܬܐ ܓܘܪܘܣܐ ܝܘܢ، ܐܚܘܢܘ̈ܬܝ ܓܘܪ̈ܐ ܝܗܘܘ ܩܬܘܠܝܩܝ̈ܐ. ܐܢܐ ܓܘ ܐܒܕܢ ܒܪܝܐ ܝܘܢ، ܠܘ ܒܬ شط، ܬܢܝ ܠܗ خليج فارس، ܝܢ شط العرب، ܠܐ ܡܕܥܝ ܡܘ ܒܥܝܬܘܢ ܩܪܝܬܘܢ ܠܗ. ܬܡܐ ܒܪܝܐ ܝܘܢ ܗܘܐ، ܘܬܡܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܠܝܬ ܗܘܐ ܠܗ ܥܕܬܐ ܒܚܫܒܢ. ܗܪ ܓܢܗ ܡܪܝ ܕܢܚܐ ܐܬܐ ܠܗ، ܣܡ ܠܗܘܢ ܬܡܐ ܩܫܐ ܝܢ ܡܘ ܗܘܐ ܠܗ، ܬܡܐ ܗܝ ܥܕܢܬܐ ܡܪܝ ܕܢܚܐ، ܡܘܓܒ ܬܢܝ ܫܘܪܐ ܠܗ ܐܗܐ، ܡܘܓܒ ܬܢܝ ܐܗܐ ܥܕܬܐ ܡܬܘܝܐ ܬܡܐ. ܗܪ ܗܝ ܫܢܬܐ ܩܕ ܐܢܐ ܒܪܝܐ ܝܘܢ ܡܢ ܝܡܝ، 1958. ܡܪܝ ܕܢܚܐ ܐܬܐ ܠܗ ܩܫܐ ܬܡܐ ܗܘܐ ܠܗ ܘܐܢܐ ܓܘܪܘܣ ܠܝ ܓܘ ܕܐܗܐ ܥܕܬܐ. ܟܠ ܐܚܘܢܘ̈ܬܝ ܒܘܫ ܓܘܪ̈ܐ ܡܢܝ ܝܗܘܘ ܩܬܘܠܝܩܝ̈ܐ. ܘܗܝܟ ܚܕ ܟܬܪܐ ܠܝܬ ܗܘܐ ܠܢ. ܗܝܟ ܚܕ ܟܬܪܐ ܠܝܬ ܗܘܐ ܠܢ. ܗܠ ܫܢܬܐ 2000، ܐܝܡܢ، 3، ܥܕܢܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܢ ܡܪܝ ܒܒܐ ܚܘܝܛܐ ܠܗܘܢ ܡܘܝܕܠܐ، ܘܐܗܐ ܦܠܫܐ ܕܟܠܕܢܝ̈ܐ ܘܐܬܘܪ̈ܝܐ ܡܘܝܐ ܠܗܘܢ ܩܕܡܝܐ، ܘܠܐ ܡܒܕܐ ܡܘ، ܐܢܐ ܗܪ ܓܢܝ ܐܬܐ ܠܝ ܩܐ ܕܐܢܝ ܐܚܘܢܘ̈ܬܝ ܐܡܝܪܝ ܢܫ̈ܐ، ܐܢܝ ܟܠܕܝ̈ܐ ܝܢܐ ܫܚܠܘܦܐ ܡܢܕܝ، ܐܘܡܬܐ ܥܒܝܕܐ ܝܢܐ ܟܠܕܝ̈ܐ، ܝܢ ܐܚܬܘܢ ܟܠܕܝ̈ܐ ܝܬܘܢ؟ ܐܡܪܐ ܠܐ ܢܫ̈ܐ، ܐܚܢܢ ܒܥܕܬܐ ܟܠܕܝ̈ܐ ܝܘܚ، ܐܚܢܢ ܩܬܘܠ، ܐܚܢܢ Roman Catholic ܝܘܚ. ܐܕܝܐ ܐܚܘܢܝ ܓܘܪܐ ܚܕܝܐ ܝܠܗ ܩܕ ܠܐ ܝܠܗ ܡܢܕܝ، ܟܠܕܢܝܐ، ܝܠܗ Roman Catholic. Okay، Roman Catholic. ܚܘܫܒܝ Chinese Catholic، ܚܘܫܒܝ ܠܐ ܡܕܥ ܐܝܟܐ ܕܒܥܝܐ Catholic. ܐܝܢܐ ܠܐ ܓܪܓ ܐܗܐ ܫܘܪܐ ܒܢܐ ܒܝܠ ܐܚܘܢܘ̈ܬܐ ܘܚܬܘ̈ܬܐ ܘܐܢܫ̈ܐ. Anyway، ܒܟܠ ܕܐܢܝ ܡܢܕܝܢ̈ܐ ܡܛܚ، ܩܐ ܕܝܝ ܐܡܪܢ ܩܡܘ ܚܕܟܐ ܟܪܝܒܬ. ܥܙܝܙܝ، ܐܢܐ ܟܠ ܚܝܘܬܝ ܦܠܝܚܢ ܩܐ ܕܐܗܐ ܐܘܡܬܐ، ܩܕ ܡܡܛܝܚ ܠܗ ܓܢܢ ܥܠ ܚܕ ܕܘܟܬܐ، ܚܕ ܒܝܬܐ، ܩܕ ܡܨܚ ܐܚܪ ܐܝܬܠܢ ܫܘܠܐ ܥܒܕܬܐ ܥܠ ܦܬܐ ܕܐܗܐ ܐܪܥܐ. ܠܐ ܡܨܚ ܐܚܢܢ ܥܕܢܢ ܬܠܩܚ ܠܗ ܒܕܐܢܝ ܡܣܚܪ̈ܐ ܡܢܕܝܢ̈ܐ. ܓܪܓ ܐܚܢܢ ܡܛܚ ܥܠ ܫܘܠܢܢ. ܒܐܬܝܐ ܝܢܐ ܥܠ ܕܝܢ boycott ܡܬܘܝܐ ܝܢܐ، ܘܟܠ ܐܗܐ ܟܟܚܢ ܐܢܝ ܨܘܠ̈ܐ ܕܝܝ، ܐܢܐ ܓܪܓ ܡܚܙܢ ܩܐ ܕܝܘܟܘܢ، ܠܐ ܝܠܗ ܩܕ ܡܣܚܪܐ ܐܢܫܐ. ܐܢܝ ܨܘܠ̈ܐ ܕܝܝ ܚܕ ܓܫܩܘܢ ܒܕܐܢܝ ܒܙܙ̈ܐ، ܒܕܐܗܐ ܦܨܠܐ ܚܕ ܓܫܩܘܢ. ܠܐ ܝܢ ܗܢܐ ܓܘܝܬܐ ܥܒܕܐ، ܐܢܝ 20 ܓܗ̈ܐ ܝܘܒܢ ܐܗܐ ܚܘܬܐ ܫܘܚܠܦܘܢܐ، ܐܗܐ ܕܘܟܬܐ ܫܘܚܠܦܘܢܐ، ܘܒܚܙܝܐ ܝܬܘܢ ܒܙܙ̈ܐ ܩܕ ܠܐܟܐ ܗܘܝܐ ܝܢܐ، ܗܘܝܢ ܒܪܚܛܐ ܓܘ ܕܐܢܝ ܕܫܝܬ̈ܐ ܘܛܘܝܪ̈ܢܐ ܕܟܠ ܐܢܝ ܐܬܪ̈ܘܬܐ ܩܕ ܐܘܡܬܐ ܕܝܢ ܒܙܩܬܐ ܝܠܗ ܓܘܗ. ܐܗܐ ܚܕܟܐ ܟܟܚܐ. ܐܬܢ ܩܐ ܕܝܝ ܬܢܬ ܩܡ ܒܟܪܒܬ. ܐܢ ܗܘܝܐ ܗܘܐ ܥܠܬܐ، ܚܕܐ ܥܠܬܐ ܫܦܝܪܬܐ، ܐܢܐ ܠܐ ܟܪܒܢ ܗܘܐ. ܐܝܢܐ ܚܕܐ ܥܠܬܐ ܡܣܚܪܐ. ܚܕܐ ܥܠܬܐ ܡܣܚܪܐ. ܟܠ ܐܘܡܬܐ ܩܐ ܐܝܢ ܒܝ boycott ܥܒܕ ܠܗ. ܐܕܝܐ ܒܥܝܢ ܐܬܢ ܡܛܢ ܥܠ ܐܝܟܐ. ܩܡܘ ܐܕܝܘܡ ܐܢܐ، ܩܡܘ ܐܕܝܘܡ ܢܝܢܘܣ ܒܐܬܝܐ ܝܠܗ ܐܗܐ ܚܒܪܐ ܬܢܘܝܐ ܝܠܗ؟ ܚܕܐ ܓܗܐ ܐܚܪܬܐ ܡܬܚ ܠܗ، please. ܗܝ video ܕܝܝ. ܐܢܐ، ܢܝܢܘܣ ܬܪܢܝܢ، ܕܘܢ ܐܢܐ ܩܐ ܕܝܘܟܘܢ ܬܢܘܝܐ. ܐܢܐ ܝܘܢ ܒܪܘܢܐ ܕܐܫܘܪ. ܗܘ ܐܠܗܐ ܐܫܘܪ ܩܕ ܒܪܝ ܠܗ، ܘܐܘܡܬܐ ܕܝܝ ܢܛܝܪܐ ܝܠܗ ܗܠ ܐܕܝܘܡ ܝܘܡܐ. ܘܒܥܝܢ ܐܗܐ ܡܢܕܝ ܠܐܟܐ claim ܥܒܕܢ ܩܐ ܕܝܘܟܘܢ. ܡܫܝܚܐ ܕܝܘܟܘܢ ܠܐ ܡܨܐ ܗܘܐ ܚܕ ܬܪܘܩܬܐ ܕܐܗܐ ܣܘܕܪܐ ܕܢܝܢܘܣ. ܘܡܫܝܚܐ ܕܝܘܟܘܢ ܩܕ ܐܕܝܘܡ ܒܩܪܝܐ ܝܬܘܢ ܡܠܟܐ ܕܡܠܟܘ̈ܬܐ، ܠܐ ܡܨܐ ܗܘܐ ܚܕ ܕܢܐ ܬܪܘܩܬܐ ܥܠ ܣܘܕܪܐ ܕܢܝܢܘܣ. ܕܒܚܬܐ ܩܐ ܚܘܒܐ ܩܕ ܐܝܬܠܗ ܥܠ ܐܘܡܬܗ. ܘܡܫܝܚܐ ܕܝܘܟܘܢ ܠܐ ܡܨܐ ܗܘܐ ܓܕܠܐ ܕܨܘܠܬ ܕܝܢ ܣܗܕ̈ܐ ܕܝܢ، ܝܘܣܦ، ܝܘܒܪܬ، ܝܘܚܢܢ. ܠܐ ܡܨܐ ܗܘܐ ܟܟܢܬܐ ܕܐܢܝ ܩܐ ܕܒܚܬܐ ܕܚܝܝܗܝ، ܩܐ ܐܘܡܬܝܗܝ، ܩܐ ܗܝܝܘܬܝܗܝ. ܒܥܝܢ ܬܢܢ ܠܘܟܘܢ، ܗܘ ܡܫܝܚܐ ܕܝܘܟܘܢ ܝܠܗ ܒܘܫ ܟܘܦܐ ܡܢ ܟܠ ܬܒܠܬܐ ܩܕ ܐܚܬܘܢ ܒܚܫܒܐ ܝܬܘܢ ܝܠܗ. ܠܐ ܝܘܢ ܐܢܐ ܗܡܙܘܡܐ ܥܠ ܡܫܝܚܐ، ܥܠ ܕܐܢܝ ܟܬܒܢ̈ܐ ܕܐܗܐ ܟܬܒܐ ܠܚܫܝܚܐ ܕܝܘܢ ܗܡܙܘܡܐ. ܒܚܙܝܐ ܝܘܚ ܠܐܟܐ ܢܝܢܘܣ ܚܕ ܥܕܢܐ ܒܐܬܝܐ ܝܠܗ ܚܕܟܡܐ ܒܟܪܒܐ ܝܠܗ، ܘܩܐ ܕܗܘ ܡܫܝܚܐ ܩܕ ܐܚܬܘܢ ܒܚܫܒܐ ܝܬܘܢ ܓܢܗ ܕܒܝܚܐ ܠܗ ܩܐ ܚܛܝܬ̈ܐ ܕܝܢ، ܘܒܒܗ ܫܘܕܪܗ ܩܬܗ ܠܐܟܐ، ܐܚܢܢ ܒܡܝܟܐ ܡܚܚ ܓܘ ܐܝܟܐ ܕܬܢܝܬܘܢ ܒܚܫܒܐ ܝܬܘܢ ܡܚܚ ܡܝܟܐ ܘܠܡܒܕܐ ܒܙܡܪܐ ܘܩܛܠܚ ܠܗ ܪܦܚ ܠܗ ܐܙܠ ܓܘ ܙܒܠܐ. ܓܢܗ ܕܒܝܚܐ ܠܗ. ܐܝܢܐ ܐܗܐ ܕܒܚܬܐ ܕܝܢ ܐܚܬܘܢ ܠܐ ܚܙܝܐ ܠܘܟܘܢ. ܐܗܐ rabbi ܝܗܘܕܝܐ، ܐܘܐ rabbi ܝܗܘܕܝܐ، 2000 ܫܢ̈ܐ ܩܕܡ ܐܕܝܐ ܠܐܟܐ ܟܬܝܒܐ ܝܢܐ، ܠܐܟܐ ܟܬܝܒܐ ܝܢܐ ܩܕ ܐܘܢ ܓܢܗ sacrifice ܥܒܝܕܐ ܠܗ ܩܐ ܚܛܝܬ̈ܐ ܕܝܢ. 2000 ܫܢ̈ܐ ܩܕܡ ܐܕܝܐ ܗܕܟܐ ܟܬܝܒܐ ܝܢܐ. ܗܝܟ ܐܢܫܐ ܠܐ ܝܠܗ ܚܙܝܐ، ܗܝܟ ܐܢܫܐ ܠܐ ܝܠܗ ܫܡܝܥܐ، ܐܝ ܥܕܢܐ ܕܓܢܗ ܡܫܝܚܐ ܚܝܐ ܝܗܘܐ، ܗܠ 300 ܫܢ̈ܐ ܡܢ ܒܬܪ ܕܐܝܢ. ܗܝܟ ܐܢܫܐ ܠܐ ܝܗܘܐ ܫܡܝܥܐ ܐܗܐ ܡܢܕܝ. ܐܕܝܘܡ ܩܕ ܐܚܢܢ ܓܘܢܩ̈ܐ ܚܡ̈ܬܐ ܩܕ ܠܐܟܐ ܦܘܠܚܢܐ ܝܗܘܐ، ܘܟܠ ܚܕ ܝܗܘܐ ܚܕ ܕܢܐ ܕܒܚܢܘܫܐ، ܚܕ ܣܪܒܙ ܩܐ ܕܐܗܐ ܐܘܡܬܐ، ܐܝܢ ܡܘܬܒܐ ܠܘܟܘܢ ܩܕ ܐܚܢܢ ܝܘܚ ܟܦܘܪ̈ܐ. ܐܝ ܕܒܚܬܢ ܠܐ ܚܙܝܐ ܠܘܟܘܢ. ܘܟܠ ܐܢܐ ܡܢܕܝܢ̈ܐ ܕܥܒܝܕܐ ܝܘܚ ܗܘܐ ܡܘܢܫܝܐ ܠܘܟܘܢ. ܘܚܪܬܐ ܒܐܡܪܐ، ܡܘܕܝ ܐܣܘܪܐ ܐܝܬܠܗܘܢ ܐܢܐ ܣܗܕ̈ܐ ܕܐܘܡܬܢ ܩܕ ܐܬܝܢ ܐܕܝܘܡ ܡܕܒܘܩܝܬ ܡܢ ܕܗܘ rabbi ܝܗܘܕܝܐ؟ ܐܚܪܢܐ ܒܥܝܢ ܬܢܢ. ܐܚܬܘܢ ܐܢܐ ܣܗܕ̈ܐ ܕܐܘܡܬܢ ܠܐ ܚܙܝܐ ܠܘܟܘܢ. ܐܝܢܐ ܚܙܐ ܠܘܟܘܢ ܐܘܐ ܡܚܝ ܠܗܘܢ ܥܠ ܙܩܝܦܐ، ܡܝܬ ܠܗ، ܡܢ ܒܬܪ ܬܪܝ ܝܘܡܢ̈ܐ ܕܩܝܡ ܠܗ ܚܫ ܠܗ ܐܝܟܐ؟ ܩܕ ܗܠܐ ܕܠܝܬܢ ܗܐ. ܐܢܝ ܐܚܬܘܢ ܐܝܩܪܐ ܠܐ ܚܘܡܝ ܠܘܟܘܢ. ܐܝܢܐ ܐܝܩܪܐ ܕܗܘ rabbi ܝܗܘܕܝܐ ܗܠ ܐܕܝܘܡ ܝܘܡܐ ܚܘܡܝܘܬܘܢ. ܘܐܕܝܐ ܥܠ ܕܐܗܐ video ܐܬܝܐ ܝܬܘܢ ܩܐ ܕܝܝ ܒܐܡܪܐ ܩܡܘ ܗܕܟܐ ܗܡܙܘܡܐ ܝܘܬ. ܐܝ ܩܕܡܝܬܐ ܒܥܝܢ ܩܐ ܕܝܘܟܘܢ ܪܒܐ ܒܩܠܐ ܠܫܢܐ ܨܦܝܐ، ܟܠ ܚܕ ܡܢܕܝ ܡܦܪܡܢ ܠܐܟܐ. ܡܛܚ ܥܠ ܟܝܢܐ، ܟܝܢܐ ܕܒܪܢܫܐ. ܠܐ ܩܕ ܟܝܢܐ ܕܒܪܢܫܐ، ܟܝܢܐ ܕܐܢܝ ܡܢܕܝܢ̈ܐ ܕܐܠܗܐ ܒܪܝܐ ܝܠܗ. ܗܘ ܡܢܕܝ ܩܕܡܝܐ ܝܠܗ scorpions، ܥܩܪܒܐ. ܥܩܪܒܐ ܓܘ ܟܝܢܗ ܝܠܗ، ܠܐ ܝܠܗ ܩܕ ܚܫܬܐ ܡܕܪܫܬܐ، ܝܢ ܡܫܝܚܐ ܩܬܗ ܗܕܟܐ ܐܡܝܪܐ ܝܠܗ، ܝܢ ܡܘܚܡܕ ܩܬܗ ܗܕܟܐ ܐܡܝܪܐ ܝܠܗ، ܝܢ ܡܘܫܐ ܩܬܗ ܗܕܟܐ ܫܘܕܪܐ ܝܠܗ ܠܘܝܒܐ ܕܝܡܐ. ܟܝܢܐ، ܗܘ ܡܢܕܝ ܕܒܪܝܬܗ ܝܠܗ، ܐܕܝܘܡ ܒܩܪܝܐ ܝܘܚ scorpions. ܐܝܐ ܥܩܪܒܐ. ܥܩܪܒܐ ܠܝܬ ܠܗ ܗܝܟ ܚܕ ܕܫܡܢܝܘܬܐ ܡܢܘܟ. ܐܝܢܐ ܐܢ ܐܢܬ ܦܠܛܬ ܩܡ ܐܘܪܚܗ ܒܬ ܢܐܣܐ ܠܘܟ. ܐܝܐ ܝܠܗ ܟܝܢܐ. ܒܬ ܢܐܣܐ ܠܘܟ، ܐܝܬ ܠܗ ܣܡܐ. ܐܝܢܐ ܠܝܬ ܠܗ ܚܕ ܦܪܨܘܦܐܝܬ ܩܕ ܬܢܚ ܐܕܝܘܡ ܢܝܢܘܣ ܡܢ ܕܗܘ ܚܡܪܐ ܬܢܚ ܡܢ ܕܗܘ ܚܡܪܐ ܕܥܡܗ ܩܕ ܐܕܝܐ ܫܘܪܝܐ ܝܠܗ ܐܚܪܢܐ ܙܪܙܘܪܐ ܓܗܐ ܬܪܝ، ܐܝܬ ܠܗ ܦܪܨܘܦܐܝܬ ܟܬܪܐ. ܐܝ، ܐܝܐ ܝܠܗ ܚܕ ܦܪܨܘܦܐܝܬ ܟܬܪܐ، ܐܝܢܐ ܝܠܗ ܚܒܝܫܐ ܡܢ ܟܬܪܐ ܕܩܕ ܐܘܡܬܐ ܕܝܝ ܐܝܬ ܠܗ ܐܕܝܘܡ، ܠܐ ܡܢ ܢܝܢܘܣ، ܡܢ ܐܘܡܬܐ، ܩܕ ܐܘ ܚܡܪܐ ܕܪܓܝܐ ܐܝܬ ܕܡܕܢܚܐ ܕܐܬܘܪ̈ܝܐ ܒܐܬܝܐ ܝܠܗ ܗܕܟܐ ܙܪܙܘܪܐ ܝܠܗ، ܐܕܝܐ ܡܛܚ ܬܡܐ. ܐܝܐ ܝܠܗ scorpion. ܕܬܪܝ snake. ܐܗܐ ܕܝܠܗ ܚܕ ܣܡܢܐ حيوان. ܚܘܒܐ. ܓܘ ܟܬܒܐ ܩܕܝܫܐ ܕܟܬܝܒܐ ܝܢܐ ܚܘܒܐ ܐܬܐ ܠܗ ܩܐ ܚܘܐ ܐܘܠܕܝ ܠܗ ܘܚܕ ܒܘܫܐ ܝܗܒ ܠܗܘܢ ܩܐ ܕܗܘ ܚܡܪܐ ܕܐܕܡ. ܚܘܒܐ ܐܝܬ ܠܗ ܗܘܢܐ. ܠܐ ܝܠܗ ܦܪܨܘܦܐܝܬ problem. ܐܝ ܥܕܢܬܐ ܕܕܘܠܗ ܐܘܪܚܐ ܒܪܫܐ، ܗܕܟܐ ܗܕܟܐ، ܐܢ ܚܙܐ ܠܗ ܚܕ ܐܢܫܐ، ܐܝܬ ܠܗ choice، ܟܡܨ ܐܙܠ ܦܠܫ، ܝܢ ܐܘܪܚܗ ܫܚܠܦ ܠܗ ܐܙܠ ܠܘܝܒܐ ܐܚܪܢܐ. ܐܢܝ ܚܘܒ̈ܐ ܝܢܐ ܬܪܝ ܦܨܠ̈ܐ. ܚܘܒܐ جهل، ܚܘܒܐ جهل، so ܕܘܟܬܐ ܦܠܫ. ܐܡܪܐ ܐܢ ܐܘ ܐܢܫܐ ܕܘܠܗ ܒܐܬܝܐ ܡܐܟܐ ܘܐܢܐ ܕܘܢ ܒܪܫܐ ܠܐܟܐ، ܐܢ ܐܢܐ ܡܛܝ ܠܝ ܬܡܐ، ܐܘܐ ܓܪܓ ܟܠܐ. ܐܝܟ stop sign، ܐܘܐ ܓܪܓ ܟܠܐ. ܐܝܬ ܐܢ ܠܐ ܟܠܐ ܠܗ، ܐܢܐ ܡܚܢܗ. ܐܝܢܐ ܠܐ ܝܠܗ ܒܝܕܥܝܐ ܐܘ ܐܢܫܐ، ܒܠܟܐ ܐܩܠܗ ܡܚܝ ܠܗ ܓܘ ܪܫܗ ܘܒܠܣ ܠܗ. ܐܝܢܐ ܚܘܒܐ، ܐܝ ܥܕܢܬܐ ܕܗܘܝܐ ܠܗ ܚܕܟܡܐ ܒܘܫ ܒܫܢ̈ܐ، ܐܘ ܬܚܡܘܢܐ ܝܠܗ. ܐܡܪܐ ܒܕ ܡܘܕܝ ܝܠܗ؟ ܐܘ ܐܢܫܐ ܕܘܠܗ ܒܐܬܝܐ، ܗܘܐ ܠܗ ܚܕܟܡܐ ܕܩܘܡܐ ܡܢܝ ܪܡܐ، ܚܕܟܡܐ ܓܘܪܐ ܝܠܗ. ܐܢ ܦܠܫܚ ܡܘܕܝ ܒܠܟܐ ܒܠܣ ܠܗ ܪܫܝ ܩܛܠ ܠܝ. ܦܝܫܢ ܐܢܐ ܗܪ ܗܕܟܐ ܒܟܬܝ ܝܠ ܙܥܘܪ̈ܐ ܦܝܫܝ. ܒܣ ܒܟܠܢ ܠܐܟܐ ܗܠ ܐܘܐ ܥܒܪ ܐܙܠ ܚܪܬܐ ܒܬ ܐܙܠܢ. ܐܘܐ ܝܠܗ ܒܫܢ̈ܐ ܩܕ ܚܘܒܐ. ܒܘܫ ܗܘܢܢܐ ܬܚܡܘܢܐ ܝܠܗ. ܒܚܙܝܐ ܝܘܚ ܠܐܟܐ، ܥܩܪܒܐ ܡܢ ܚܘܒܐ ܐܝܬ ܠܗܘܢ ܚܕܟܡܐ ܦܘܪܫܘܢܝܐ ܠܐܟܐ. ܚܪܬܐ ܒܐܬܝܐ ܝܠܗ ܚܕ nature، ܕܐܟܝ ܒܚܙܝܐ ܝܘܚ ܐܗܐ ܕܘܢܝܐ، ܒܪܝܐ ܝܠܗ ܚܕ حيوان ܒܫܡܐ ܕܕܝܒܐ، wolf. Wolf ܝܠܗ ܓܘ ܟܝܢܗ، ܠܐ ܝܠܗ ܩܕ ܡܫܝܚܐ، ܡܘܫܐ، ܡܘܚܡܕ، ܝܢ ܒܘܕܐ ܩܬܗ ܚܕ ܚܒܪܐ ܐܡܝܪܐ. ܐܘܐ ܒܪܝܐ ܝܠܗ ܡܢ ܝܡܐ، ܟܝܢܗ ܝܠܗ ܕܝܒܐ. ܟܝܢܐ ܕܕܝܒܐ ܐܗܐ ܝܠܗ، ܩܕ ܒܬ ܩܛܠ ܘܒܬ ܐܟܠ ܠܗ. ܠܐ ܪܦܝ ܠܗ ܓܘ ܙܒܠܐ. ܟܘܡܐ ܕܐܝܬܢ ܓܘ ܕܗܘ حيوان ܩܕ ܩܛܝܠܗ ܠܗ، ܒܬ ܐܟܠ ܠܗ، ܝܠ ܙܥܘܪܗ ܡܐܟܠ ܠܗܘܢ، ܒܟܬܗ ܡܐܟܠ ܠܗ، ܒܒܗ ܘܝܡܗ ܡܐܟܠ ܠܗܘܢ، ܘܗܝ ܥܕܢܬܐ ܒܬ ܐܙܠ ܥܠ ܐܘܪܚܐ. ܒܚܙܝܐ ܝܘܚ ܠܐܟܐ ܐܠܗܐ ܐܚܪܢܐ ܒܪܝܐ ܝܠܗ ܦܨܠܐ ܦܪܝܫܐ، ܦܪܝܫܐ ܟܝܢܐ. ܐܗܐ wolf ܪܒܐ ܗܫܝܪ ܟܐ ܗܘܐ ܡܢ ܙܥܘܪ̈ܐ، ܝܠ ܙܥܘܪ̈ܐ ܕܓܘ ܦܟܐ ܕܓܢܗ، ܘܡܢ ܣܒ̈ܐ ܣܒܝܬ̈ܐ، ܡܢ ܒܒܐ ܝܡܐ، ܪܒܐ ܐܝܩܪܐ ܟܐ ܡܬܝ ܩܬܗ. ܓܪܓ ܗܘܝ ܦܝܦܠ ܓܘ ܕܦܟ، ܩܕ ܠܐ ܚܕ حيوان ܐܚܪܢܐ، ܝܢ ܡܢ ܒܪܐ ܝܢ ܡܢ ܩܕܡܝܐ ܡܚܐ ܥܠܗ، ܟܐ ܡܬܝ ܗܡܫܐ ܚܕܟܡܐ ܣܪܒܙ̈ܐ ܩܕܡܝܐ ܒܪܝܐ، ܩܕ ܐܢܝ ܙܥܘܪ̈ܐ ܘܣܒ̈ܐ ܣܒܝܬ̈ܐ ܢܛܪܝ، ܡܢ ܒܕܪ ܠܐ ܡܚܝ ܥܠܗ. ܗܘܢܢܐ. ܒܚܙܝܐ ܝܘܚ ܐܢܝ ܕܐ ܐܝܬ ܠܗܘܢ ܪܒܐ ܨܦܝܝ ܬܚܡܢܝܬ̈ܐ، ܒܪܝܐ ܝܢܐ ܒnature. ܒܪܝܐ ܝܢܐ ܒnature ܕܓܢܗ. ܚܪܬܐ ܐܚܪܢܐ ܐܠܗܐ ܒܪܝܐ ܝܠܗ. ܐܚܟܝ ܒܥܝܢ ܩܐ ܕܝܘܟܘܢ ܬܢܢ ܠܐܟܐ. ܐܚܬܘܢ scorpions، snakes ܘwolves، ܠܐ ܚܙܝܬܘܢ ܓܘ ܡܕܝܢܬ̈ܐ، ܓܘ ܒܬܘ̈ܬܐ. ܐܢܝ ܝܢܐ ܩܡ ܬܪܥܐ. ܒܕܪ ܚܝܝ. ܠܐ ܡܨܝ ܚܝܝ ܡܢ ܒܪܢܫܐ. ܟܘܢ ܒܪܢܫܐ ܡܢ ܕܐܢܝ ܐܝܬ ܠܗ ܪܒܐ ܪܒܐ ܦܘܪܫܘܢܝܐ. ܠܐ ܫܒܩܚ ܚܕ ܕܝܒܐ ܐܬܐ ܠܐܟܐ ܝܠ̈ܐ ܙܥܘܪ̈ܐ ܐܟܠ ܠܗܘܢ. ܗܝ ܒܝܕܥܝܢ ܓܘ ܟܝܢܗ ܝܠܗ ܓܪܓ ܐܟܠ، ܐܝܢܐ ܠܐ ܝܠ̈ܐ ܙܥܘܪ̈ܐ ܕܝܢ. ܟܘܫ ܐܙܠ ܡܫܟܚ ܓܘ ܛܝܪܢܐ ܟܘܢ ܒܐܟܠܐ. ܗܘ ܡܢܕܝ ܕܚܕܪ̈ܘܢܐ ܕܝܢ ܩܕ ܐܕܝܘܡ ܒܚܙܝܐ ܝܬܘܢ ܓܘ society، ܝܢܐ ܐܗܐ قسم، قسمة ܡܢ ܚܝܘܢ̈ܐ ܕܩܕ ܐܠܗܐ ܒܪܝܐ ܝܠܗ. ܐܚܪܢܐ ܐܝܐ ܓܘ nature ܝܠܗ، ܠܐ ܝܠܗ ܒܚܝܠܐ، ܠܐ ܡܫܝܚܐ، ܠܐ ܡܘܚܡܕ، ܠܐ ܡܘܫܐ، ܠܐ ܒܘܕܐ. ܩܕ ܐܢܝ ܠܐ ܝܠܗ ܐܡܝܪܐ ܡܘ ܥܒܕܝ. ܐܢܝ ܝܢܐ ܥܪ̈ܒܐ ܘܩܢܝܢ̈ܐ. ܥܪܒܐ ܘܩܢܝܢܐ ܦܝܫܐ ܝܠܗ ܒܪܝܐ ܩܕ ܗܘܐ ܡܐܟܘܠܬܐ ܩܐ ܕܝܢ، ܡܐܟܘܠܬܐ ܗܘܐ ܩܐ ܪܒܐ ܐܢܫ̈ܐ ܐܚܪ̈ܢܐ، ܘܓܠܕܗ ܡܦܠܚܚ ܠܗ، ܘܚܠܒܐ ܫܩܠܚ ܡܢܗ، ܘܓܘܒܬܐ ܙܪܙܚ، ܘܩܘܪܫܬܐ ܙܪܙܚ، ܘܗܕܟܐ ܡܢܕܝܢ̈ܐ ܙܪܙܚ ܡܢܗ. ܐܗܐ ܗܘ ܡܢܕܝ ܝܠܗ ܩܕ ܐܠܗܐ ܒܪܝܗ ܝܠܗ. ܝܥܢܝ ܐܗܐ ܝܠܗ، ܫܘܠܗ ܐܗܐ ܝܠܗ. ܚܪܬܐ ܐܝܬܠܢ ܚܕ ܓܘܪܐ قسمة ܐܚܪܬܐ ܚܝܘܢ̈ܐ، ܟܠܒ̈ܐ ܘܣܘܣܘ̈ܬܐ. ܐܢܝ ܐܠܗܐ ܐܚܪܢܐ ܒܪܝܐ ܝܠܗ ܒܕܐܗܐ ܟܝܢܐ. ܟܠܒܐ ܒܚܙܝܐ ܝܬܘܢ ܓܪܓ ܢܛܪ، ܘܩܡ ܡܪܗ ܓܢܗ ܕܒܚ ܠܗ. ܣܘܣܐ، ܥܕܢܐ ܡܘܓܒ ܬܢܝ ܝܬܒܬ ܥܠܗ ܡܪܟܟܬ، ܡܘܓܒ ܬܢܝ ܥܒܕܬ ܫܝܢܝܐ، ܒܝܬܒܬ ܥܠܗ ܡܪܚܛ ܠܘܟ ܠܐܟܐ، ܒܠܒܠ ܠܘܟ ܡܐܟܐ، ܘܟܡܐ ܕܐܝܬܢ ܥܣܟܪ̈ܘܬܐ ܕܐܗܐ ܕܘܢܝܐ ܗܘܝܐ ܝܢܐ ܥܠ ܚܨܐ ܕܣܘܣܘ̈ܬܐ ܦܠܫܐ. ܠܐ ܒܚܝܠܐ ܕܣܘܣܐ ܒܬ ܡܩܪܡܝ ܗܘܘ. ܒܚܙܝܐ ܝܘܚ ܠܐܟܐ ܐܝܬܢ ܦܪ̈ܝܫܐ ܦܪ̈ܝܫܐ ܚܝܘܢ̈ܐ ܫܝܢܝ̈ܐ، ܚܝܘܢ̈ܐ ܟܝܒܝ. ܟܠ ܚܕ ܒܪܢܫܐ ܓܘ ܕܐܗܐ ܕܘܢܝܐ ܒܪܝܐ ܝܠܗ ܒܚܕ ܟܝܢܐ. ܐܢܐ ܕܐ ܒܪܝܐ ܝܘܢ ܒܚܕ ܟܝܢܐ، ܝܘܢ ܚܕ ܒܪܢܫܐ، ܐܝܢܐ ܟܝܢܝ ܐܨܠܝܐ ܝܠܗ ܐܫܘܪܝܐ. ܝܥܢܝ ܝܘܢ ܒܪܢܫܐ، ܐܝܢܐ ܡܢ ܫܒܛܐ ܕܐܫܘܪܝܘܬܐ. ܒܚܙܝܐ ܝܘܚ ܟܘܡܝ̈ܐ ܝܢܐ ܡܢ ܫܒܛܐ ܕܟܘܡܝ̈ܐ. ܓܦܢܝ̈ܐ ܝܢܐ ܡܢ ܫܒܛܐ ܕܓܦܢܝ̈ܐ. Chinese، ܕܐܟܝ ܒܕܡܝܐ ܝܢܐ ܕܠܘ ܕܠܐ، ܐܝܢܐ ܫܒܛܐ ܦܪܝܫܐ ܝܠܗ. ܐܢܝ Chinese ܝܢܐ، ܐܢܝ ܓܦܢܝ̈ܐ ܝܢܐ. ܐܚܢܢ ܡܢ ܩܣܡܬܢ ܝܠܗ، ܝܘܚ ܐܬܘܪ̈ܝܐ، ܝܘܚ ܐܫܘܪ̈ܝܐ. ܐܕܝܘܡ ܠܐ ܝܠܗ ܩܨܬ ܕܗܡܙܡܬܐ ܕܥܠ ܐܬܘܪ̈ܝܐ ܝܢ ܐܫܘܪ̈ܝܐ، ܗܐ، ܐܚܟܝ ܐܗܐ ܡܢܕܝ ܝܕܥܝܬܘܢ ܠܗ. ܐܚܟܝ ܒܥܝܢ ܨܦܝܝ ܡܦܪܡܢ ܠܘܟܘܢ ܩܕ ܩܡܘ ܢܝܢܘܣ ܒܟܪܒܐ ܝܠܗ. ܩܡܘ ܢܝܢܘܣ ܐܕܝܘܡ ܒܥܝܐ ܝܠܗ ܗܘ ܡܫܝܚܐ ܕܝܘܟܘܢ ܡܕܥ ܠܗ ܩܬܘܟܘܢ. ܣܒܒ ܐܚܬܘܢ ܚܕܟܡܐ ܒܘܩܪ̈ܐ ܒܘܩܪܐ ܝܬܘܢ ܠܐܟܐ، ܘܐܢܐ ܓܪܓ ܓܘܒܢ ܠܗܘܢ ܒܡܠܝܘܬܐ. ܚܕ ܒܘܩܪܐ ܪܒܐ ܪܒܐ ܫܢܝܙܐ ܩܕ ܝܠܗ، ܩܕ ܐܚܢܢ ܐܫܘܪ̈ܝܐ ܟܐ ܙܩܕܚ ܗܘܐ ܠܗ ܐܠܗܐ ܐܫܘܪ ܪܒܐ ܫܢ̈ܐ ܩܕܡ ܐܕܝܐ. ܐܝܢܐ 2000 ܫܢ̈ܐ ܩܕܡ ܐܕܝܐ ܝܕܥ ܠܢ ܐܠܗܐ ܕܘܙ ܡܘ ܝܠܗ، ܐܚܢܢ ܐܕܝܐ ܐܕܝܘܡ ܐܘܢ ܒܣܓܕܐ ܝܘܚ، ܘܐܘܢ ܝܠܗ ܐܠܗܐ ܕܘܙ، ܘܡܫܝܚܐ ܝܠܗ ܦܪܘܩܢ، Savior، ܘܐܚܟܝ ܒܐܘܪܚܐ ܕܐܘܢ ܐܚܢܢ ܟܐ ܡܨܚ ܦܪܩܚ. ܒܥܝܬ ܦܪܩܬ، ܡܘ ܓܘܪܐ ܦܪܩܬ؟ ܥܕܢܐ ܡܝܬ ܠܘܟ ܒܥܝܬ ܦܪܩܬ ܐܙܠܬ ܐܝܟܐ؟ ܐܢܐ ܡܢܕܝܢ̈ܐ ܢܝܚܐ ܢܝܚܐ ܫܘܪܐ ܠܗܘܢ ܩܕ ܢܝܢܘܣ ܡܟܪܘܒܐ. ܩܐ ܕܐܢܝ ܐܚܘܢܘ̈ܬܐ ܚܬܘ̈ܬܐ ܩܕ ܐܡܪܐ ܗܘܐ ܐܚܢܢ ܐܠܗܐ ܐܫܘܪ ܗܝ ܟܐ ܙܩܕܚ ܗܘܐ ܠܗ، ܐܝܢ ܪܒܐ ܫܢ̈ܐ ܩܕܡ ܐܕܝܐ، ܐܕܝܐ ܡܫܝܚܐ ܒܝܕܥܝܐ ܝܘܚ ܝܠܗ ܕܘܙ ܘܐܗܐ ܡܢܕܝ. ܐܝ ܩܕܡܝܬܐ. ܡܢ ܐܝܡܢ ܗܠ ܐܕܝܐ ܐܠܗܐ ܗܘܝܐ ܝܠܗ ܬܘܢܒܢܐ ܕܚܘܬܐ ܕܝܘܟܘܢ؟ ܠܐ ܝܘܢ ܒܐܡܪܐ ܦܝܓܡܐ، ܐܢܐ ܩܐ ܕܐܢܝ ܐܡܪܝ ܦܝܓܡܐ، ܐܝܢܐ ܐܕܝܘܡ ܥܠ ܕܐܗܐ ܚܘܪܙܝ ܒܐܡܪܐ ܝܘܢ ܬܘܢܒܢܐ ܕܚܘܬܘܟܘܢ. ܐܝܡܢ ܐܠܗܐ ܥܒܝܕܘܬܘܢ ܬܘܢܒܢܐ ܕܚܘܬܐ، ܩܕ ܟܠ ܫܒܬܐ ܝܢ ܟܠ ܫܢܬܐ ܝܢ ܟܠ ܬܠܬ ܫܢ̈ܐ ܝܢ ܟܠ ܚܡܫܐ ܫܢ̈ܐ ܫܚܠܦܝܬܘܢ ܠܗ ܗܘ ܬܘܢܒܢܘܟܘܢ، ܘܚܕ ܐܠܗܐ ܐܚܪܢܐ ܣܓܕܝܬܘܢ؟ ܐܢܐ ܗܘ ܡܢܕܝ ܕܩܕ ܫܡܝܥܐ ܝܘܢ ܡܢ ܙܥܘܪܘܬܝ ܗܠ ܐܕܝܐ، ܐܠܗܐ ܝܠܗ ܫܘܪܝܐ ܘܐܠܗܐ ܝܠܗ ܚܘܬܡܐ. ܐܢ ܐܢܐ ܒܚܠܛܢ ܩܐ ܕܝܬܝ ܐܚܬܘܢ ܐܬܢ ܗܝܘܢ ܕܘܬ ܒܚܠܛܐ. ܐܕܝܐ ܕܐܟܝ ܗܘܐ ܠܗ ܐܚܢܢ ܗܘ ܐܠܗܐ ܕܒܣܓܕܘܚ ܗܘܐ، ܝܕܥ ܠܢ ܐܠܗܐ ܚܠܛ ܠܗ ܘܡܘܫܟܚ ܠܢ ܐܗܐ ܐܠܗܐ ܕܘܙ. Okay. ܐܢܐ ܠܐܟܐ ܐܚܪܢܐ ܟܠܢ ܒܩܪܢ، ܡܘܕܝ ܫܘܚܠܦܐ ܐܬܝܐ ܝܠܗ ܡܢ ܕܗܘ ܐܠܗܐ ܥܬܝܩܐ ܩܕ ܫܡܗ ܐܫܘܪ ܕܩܪܚ ܗܘܐ ܠܗ، ܘܐܗܐ ܐܠܗܐ ܚܕܬܐ ܩܕ ܒܩܪܝܐ ܝܘܚ ܚܕ ܕܢܐ ܫܒܝܚܐ، ܚܕ ܕܢܐ ܒܦܪܡܐ ܩܕ ܚܕ ܠܐ ܝܠܗ ܦܪܡܘܝܐ ܗܡܙܡܬܗ، ܩܕ ܡܛܚ ܬܡܐ، ܐܕܝܐ ܡܛܚ ܬܡܐ. ܗܘ ܒܘܩܪܐ ܕܝܝ ܐܗܐ ܝܠܗ، ܘܗܘ ܚܒܪܐ ܩܕ ܝܠܗ ܓܘ ܟܠܗ ܕܐܗܐ ܕܘܢܝܐ ܦܪܝܣܐ ܐܗܐ ܝܠܗ. ܗܝܟ ܚܕ ܗܝܡܢܘܬܐ ܠܐ ܡܨܐ ܐܢܝ ܬܪܝ ܚܒܪ̈ܢܐ ܐܟܠܐ ܠܗܘܢ، ܦܪܡܝܐ ܠܗܘܢ. ܒܠܫܢܐ ܕܝܢ، ܝܢ ܒܟܠ ܚܕ ܠܫܢܐ ܐܚܪܢܐ، ܝܠܗ ܬܪܝ ܗܡܙܡܢ̈ܐ. ܡܙܒܛ ܠܗ ܩܬܝ. ܝܥܢܝ ܡܙܒܛ ܠܗ ܩܬܝ ܬܠܬܐ ܚܒܪ̈ܢܐ ܗܘܝܐ ܝܠܗ. ܐܝܢܐ ܒܠܫܢܐ ܕEnglish ܬܢܚ، ܐܡܪܐ prove it. Prove it. ܡܙܒܛ. ܝܥܢܝ ܐܬܢ ܡܙܒܛ. ܐܢܬ ܩܐ ܕܝܝ ܡܙܒܛ ܩܕ ܐܗܐ ܐܠܗܐ ܫܒܝܚܐ ܕܩܕ ܐܢܐ ܒܚܙܝܐ ܝܘܢ، ܝܠܗ ܗܘ ܐܠܗܐ ܕܘܙ. ܘܗܘ ܐܠܗܐ ܐܫܘܪ ܝܠܗ ܫܬܝܢܐ ܕܕܡܐ. ܐܘܢ ܩܐ ܟܠܢ ܐܡܝܪܗ ܩܛܘܠܘܢ ܐܢܫ̈ܐ. ܡܓܐ ܐܗܐ ܐܠܗܐ order genocide ܠܐ ܝܗܒܐ ܠܗ ܩܐ ܕܐܢܝ ܝܗܘܕܝ̈ܐ. ܐܡܝܪܗ ܚܘܫܘܢ ܟܠ ܐܢܝ ܐܝܐ ܡܠܬ ܩܛܘܠܘܢ ܠܗ ܒܝܗ ܒܚܝܘܢ̈ܐ. ܐܝܐ order ܝܠܗ genocide. ܠܐ ܡܕܥ ܐܢ ܐܢܐ ܗܘܢ ܚܠܛܐ ܟܬܒܐ ܩܪܝܘ ܝܢ ܐܚܬܘܢ ܠܐ ܝܬܘܢ ܩܪܝܘ. ܓܘ ܫܪܝܬܐ ܐܡܪܐ ܐܬܚ ܘܐܗܐ ܒܪܢܫܐ ܒܪܚ ܠܗ ܒܨܠܡܐ ܕܓܢܢ. ܠܐ ܝܠܗ ܝܬܝܒܐ ܐܠܗܐ ܐܡܪܐ ܩܐ ܗܝܟ ܐܢܫܐ، ܝܠ̈ܐ ܬܝܡܘܢ ܓܡܥܚ ܠܘܝܕܐ ܐܙܚ، ܐܘ ܐܕܡ ܙܪܙܚ ܠܗ ܡܢ ܛܝܢܐ، ܦܠܛܚ ܠܗ ܐܢܫܐ ܥܒܕܚ ܠܗ ܘܢܦܚܚ ܓܘ ܦܘܡܗ، ܪܘܚܐ ܝܗܒܚ ܠܗ. ܐܡܪܐ ܬܝܡܘܢ ܐܙܚ ܐܗܐ ܐܢܫܐ ܒܪܚ ܠܗ. ܝܥܢܝ ܕܘܠܗ ܗܡܙܘܡܐ ܡܢ ܕܐܢܝ ܐܠܗ̈ܐ ܐܚܪ̈ܢܐ. ܠܐ ܝܠܗ ܚܕ ܕܢܐ ܐܠܗܐ. ܐܕܝܐ ܡܛܚ ܥܠ ܕܘܟܢ̈ܐ ܕܩܕ ܒܥܝܢ ܚܙܢ ܕܐܟܝ ܐܢܝ ܫܘܡܗ̈ܐ ܒܐܬܝܐ ܝܢܐ ܥܠ ܕܐܗܐ ܡܣܟܢܐ rabbi ܕܝܗܘܕܝ̈ܐ، ܩܕ ܐܬܝܐ ܗܘܐ ܩܐ ܝܗܘܕܝܘܬܐ ܘܩܐ ܟܠ ܬܠܡܝܕ̈ܗ ܕܐܡܝܪܐ ܗܘܐ ܠܐ ܡܟܪܙܝܬܘܢ ܒܕܪ ܡܢ ܝܗܘܕܝܘܬܐ. ܗܘ ܓܢܗ rabbi ܝܗܘܕܝܐ، ܠܐ ܡܕܥ ܫܡܗ ܡܘܕܝ ܝܗܘܐ، ܐܝܢܐ ܟܠܢ ܕܒܩܪܝܐ ܝܗܘܐ ܝܫܘܥ، ܝܫܘܥ ܒܪܝܫܘܥ، ܠܐ ܡܕܥ ܡܘܕܝ ܩܪܝ ܠܗ. ܘܡܢܕܝ ܐܚܪܢܐ ܕܩܕ ܒܩܘܪܢ ܩܕ ܩܡܘ ܒܟܪܒܐ ܒܝܬ، ܐܗܐ ܝܠܗ ܩܕ ܒܗܣܢܝܘܬܐ ܡܨܝܐ ܝܬܘܢ ܐܝܩܪܐ ܕܗܘ ܐܠܗܐ ܚܠܬܢܐ، ܗܘ ܐܠܗܐ ܩܕ ܩܐ ܕܝܝ ܒܫܡܐ ܕܢܝܢܘܣ ܐܚܟܝ ܒܪܝܗ ܝܠܗ، ܐܝܩܪܗ ܫܩܠܝܬܘܢ ܠܗ، ܘܥܒܕܝܬܘܢ ܠܗ ܚܕ ܩܛܘܠܐ، ܚܕ ܕܓܠܐ، ܚܕ fake ܐܠܗܐ، ܩܡ ܕܗܘ ܐܠܗܐ ܕܟܠܒܐ ܕܝܘܟܘܢ. ܐܢܐ ܠܐܟܐ ܒܘܩܪܝ ܡܢܘܟܘܢ ܝܠܗ. ܩܡܘ ܐܚܬܘܢ ܠܐ ܝܬܘܢ ܒܪܫܐ ܬܢܝܬܘܢ ܩܐ ܐܠܗܐ ܕܡܫܠܡܢ̈ܐ، ܩܕ ܗܘ ܐܠܗܐ ܝܠܗ ܡܣܚܪܐ؟ ܡܓܕ ܠܐ ܝܬܘܢ ܒܐܡܪܐ ܡܘܚܡܕ ܐܢܫܐ ܗܘ ܡܢܝ ܝܠܗ؟ ܡܫܠܡܢ̈ܐ ܝܢܐ 2 ܒܠܝܘܢ ܐܢܫ̈ܐ ܥܠ ܦܬܐ ܕܐܗܐ ܐܪܥܐ. ܒܕܗܘ ܦܨܠܐ ܩܕ ܚܕܟܡܐ ܐܢܫ̈ܐ ܕܘܢܐ ܡܚܝܐ ܓܘ ܦܬܝ ܩܕ ܐܢ ܐܢܬ ܐܡܪܬ ܚܠܛܐ ܝܠܗ، ܒܣ 2 ܒܠܝܘܢ ܚܡܪ̈ܐ ܡܘܕܝ ܓܘܪܐ ܒܣܓܕܐ ܝܢܐ ܐܗܐ ܝܗܘܕܝܐ rabbi؟ ܗܪ ܒܕܗܘ ܦܨܠܐ ܩܕ 2 ܒܠܝܘܢ ܡܫܠܡܢ̈ܐ ܒܣܓܕܐ ܝܢܐ ܡܘܚܡܕ. ܐܡܪܐ ܝܢܐ لا إله إلا الله محمد رسول الله خاتم الأنبياء. ܐܢܬ ܐܝܬܠܘܟ ܗܡܙܡܬܐ، ܐܢܬ ܐܝܬܠܘܟ ܐܙܠܬ ܬܢܝܬܘܢ ܐܗܐ ܡܘܕܝ ܚܒܪܐ ܝܠܗ؟ ܡܫܝܚܐ ܝܠܗ ܐܘܪܚܐ. ܡܢ ܒܬܪ ܡܫܝܚܐ ܠܝܬ ܗܝܟ ܡܢܕܝ. ܦܘܡܘܟ ܕܒܩܝ ܗܕܟܐ ܒܓܕܩܝ ܠܗ. ܦܘܡܘܟ ܗܕܟܐ ܒܕܒܩܝ ܒܓܕܩܝ ܠܗ. ܐܢܬ ܥܠ ܐܠܗܐ ܕܡܫܠܡܢ̈ܐ ܗܡܙܡܬ؟ ܟܘܦ ܗܡܙܘܡܬ؟ ܐܝܬܐ ܐܚܬܘܢ ܒܕܐܗܐ ܦܪܡܝܬܘܟܘܢ، ܒܐܬܝܐ ܝܬܘܢ ܒܐܡܪܐ ܝܬܘܢ ܢܝܢܘܣ، ܐܢ ܐܠܗܐ ܐܫܘܪ ܕܘܙ ܝܗܘܐ، ܒܣ ܩܡܘ 2 ܒܠܝܘܢ ܐܢܫ̈ܐ ܢܦܝܠܐ ܝܢܐ ܒܬܪ ܡܫܝܚܐ؟ ܩܡܘ ܠܐ ܝܢܐ ܟܠܗ ܕܘܢܝܐ ܢܦܝܠܬܐ ܒܬܪ ܡܫܝܚܐ؟ ܟܘܢ ܠܐ ܝܢܐ ܗܘܡܢܐ. ܕܘܢܝܐ ܠܐ ܝܠܗ 2 ܒܠܝܘܢ ܐܢܫ̈ܐ. ܐܢ 2 ܒܠܝܘܢ ܐܢܫ̈ܐ، ܐܕܝܐ ܡܚܙܢܘܟܘܢ ܕܐܟܝ ܐܝܕܬܝܗܝ ܒܫܡܛܐ ܝܗܘܐ، ܕܐܟܝ ܦܪܡܐ ܝܗܘܐ. ܐܢ ܡܨܬ ܡܚܙܝܬܘܢ ܐܢܐ ܫܟܠܐ. ܐܗܐ ܝܠܗ ܚܕ ܡܫܝܢܐ ܩܕ ܚܕ ܕܢܐ ܩܫܐ ܒܪܝܘ ܝܠܗ، ܘܐܢ ܩܕ ܚܕܟܐ ܦܘܡܗ ܙܘܕܐ ܒܨܘܪܐ ܦܬܚܝ ܗܘܐ ܠܗ، ܕܪܩܘܒܠ ܡܫܝܚܝܘܬܐ، ܐܗܐ ܦܨܠܐ ܝܗܘܐ، ܐܗܐ ܚܝܘܬܐ ܝܗܘܐ. ܐܝܕܬܝܗܝ ܒܬ ܦܪܦܣܝ ܗܘܘ ܠܗܘܢ، ܒܬ ܫܡܛܝ ܗܘܘ ܠܗܘܢ، ܒܬ ܩܛܥܝ ܗܘܘ ܠܗܘܢ. ܐܢ ܚܕܟܐ ܙܘܕܐ ܒܨܘܪܐ ܗܡܙܡܝ ܗܘܘ، ܒܢܝܣܪܬܐ ܡܢ ܕܗܝ ܕܘܟܬܐ ܦܪܡܝ ܗܘܘ ܠܗܘܢ، ܦܠܓܐ ܒܬ ܥܒܕܝ ܗܘܘ ܠܗܘܢ، ܒܚܕ ܡܪܥܐ ܪܒܐ ܨܘܢܐ ܩܛܠܝ ܗܘܘ ܠܗܘܢ. ܒܩܘܪܬ ܡܢܝ ܩܡܘ 2 ܒܠܝܘܢ̈ܐ ܐܢܫ̈ܐ ܐܕܝܐ ܐܕܝܘܡ ܗܡܘܢܐ ܝܢܐ ܒܕܗܘ ܝܗܘܕܝܐ؟ ܩܡܘ ܠܐ ܝܘܬ ܒܩܘܪܐ، ܩܡܘ ܝܗܘܕܝ̈ܐ ܠܐ ܝܢܐ ܗܡܘܢܐ ܒܕܗܘ rabbi ܝܗܘܕܝܐ؟ ܟܘܢ ܕܝܗܘܕܝ̈ܐ ܒܝܕܥܝܐ ܝܢܐ ܗܘ ܐܢܫܐ ܠܝܬ. ܠܐ ܝܢܐ ܒܣܦܪܐ ܠܕܗܘ. ܒܣܦܪܐ ܝܢܐ ܚܕ ܡܢܝܗܝ ܡܢ ܬܚܡܐ ܕܕܘܝܕ ܡܠܟܐ. ܐܝܢܐ ܬܚܡܢܬܐ ܕܐܢܝ ܝܠܗ، ܠܐ ܩܕ ܩܝܡܚ ܐܚܢܢ ܟܠܢ، ܩܝܡܚ ܐܚܢܢ، ܓܪܝ ܣܦܪܚ ܐܚܢܢ، ܐܝܡܢ ܡܠܟܐ ܕܝܣܪܝܠ ܒܬ ܐܬܐ، ܩܕ ܐܝܡܢ ܡܠܟܐ ܕܝܣܪܝܠ ܒܬ ܐܬܐ، ܒܬ ܐܬܐ ܠܐ ܐܬܐ، ܥܠ ܕܗܝ ܕܒܗܢܐ. ܒܥܐ ܐܬܐ، ܚܘܫ ܐܬܐ، ܠܐ ܒܥܐ ܐܬܐ، ܝܠܐ، ܩܬܝ ܡܘ، ܐܢܐ ܩܡܘ ܐܙܠܢ ܒܟܢ ܩܬܘ؟ ܐܚܢܢ ܒܪܝܐ ܝܘܚ ܓܘ ܚܕ ܫܘܛܐ، ܩܕ ܐܠܗܐ ܕܝܢ ܝܗܘܐ ܐܫܘܪ، ܘܐܚܢܢ ܐܢ ܗܘܝ ܠܢ ܚܕ ܐܬܝܢܐ ܡܢ ܒܬܪ ܐܫܘܪ ܩܕ ܐܘܡܬܐ ܕܝܢ ܡܝܬܐ ܠܗ ܘܚܝܕ ܠܗ، ܥܒܕ ܠܗ ܚܕ ܡܢܕܝ، ܝܠܗ ܐܘܢ ܦܪܘܩܐ ܕܝܢ. ܩܕ ܐܕܝܘܡ ܐܗܐ ܡܫܬܐܠܢܘܬܐ ܦܠܛ ܠܗ ܥܠ ܟܠ ܕܝܢ، ܩܕ ܟܠ ܚܕ ܡܨܐ ܐܝܟܐ ܕܒܚܝܐ ܝܠܗ، ܐܗܐ ܫܝܦܘܪܢ ܡܚܚ ܠܗ. ܐܢܐ ܐܕܝܘܡ ܒܛܠܒܐ ܝܘܢ ܡܢ ܟܠ ܕܐܗܐ جيل ܚܕܬܐ ܩܕ ܐܕܝܘܡ ܒܩܝܡܐ ܝܬܘܢ، ܚܕܟܐ research ܥܒܕܝܬܘܢ ܘܝܕܥܝܬܘܢ ܒܒܐ ܝܡܘܟܘܢ ܦܝܫܐ ܝܢܐ ܐܘܠܕܝܐ ܒܐܒܗܬ̈ܐ، ܘܐܚܬܘܢ ܐܕܝܘܡ ܦܝܫܐ ܝܬܘܢ ܐܘܠܕܝܐ ܒܐܒܗܬ̈ܐ ܕܓܢܘܟܘܢ. ܘܩܘܕܡܐ ܐܢ ܓܒܝܪܘܟܘܢ، ܐܚܬܘܢ ܒܕ ܕܓܠܝܬܘܢ ܩܐ ܝܠܘܟܘܢ، ܐܗܐ ܕܘܓܠܐ ܗܪ ܗܕܟܐ ܒܬ ܐܙܠ ܠܩܕܡܐ. ܘܒܩܪܝܬܘܢ ܠܚܕ ܕܢܐ rabbi ܝܗܘܕܝܐ، ܐܝܟ ܪܒܐ ܡܓܚܟܢܬܐ ܝܠܗ. ܚܕ ܕܢܐ rabbi ܫܝܕܢܐ ܝܗܘܕܝܐ، ܥܒܝܕܘ ܝܢܐ ܡܠܟܐ ܕܡܠܟ̈ܐ، ܬܓܐ ܕܬܓ̈ܐ. ܡܘܕ ܒܪܝܟܐ، ܡܘܕ ܚܘܒܢܐ. ܐܕܝܐ، ܠܐܟܐ ܐܝܬܢ ܚܕܟܡܐ ܒܘܩܪ̈ܐ. ܩܐ ܕܝ ܒܐܡܪܐ ܡܫܝܚܐ ܐܬܝܐ ܝܠܗ ܩܐ ܚܘܒܐ، ܩܐ ܫܝܢܐ ܫܠܡܐ، ܠܐ ܝܠܗ ܐܝܟ ܐܫܘܪ ܐܬܝܐ ܩܕ ܐܙܠܚ ܦܪܡܚ ܐܢܫ̈ܐ. ܠܐ ܝܠܗ ܩܐ ܕܝܢ ܒܐܡܪܐ ܚܘܫܘܢ ܩܛܘܠܘܢ ܐܢܫ̈ܐ. ܒܐܡܪܐ ܦܚܠܘܢ ܕܫܡܢܘܟ ܘܨܠܘܬܐ ܨܠܝ ܩܬܗ. ܐܢ ܐܢܐ ܗܘܢ ܒܪܝܐ ܚܕ ܥܪܒܐ، ܝܢ ܚܕ ܩܢܝܢܐ، 100 ܩܐ 100 ܒܬ ܩܒܠܢ ܗܘܐ ܠܗ ܚܒܪܐ. ܣܒܒ ܝܘܢ ܥܪܒܐ، ܝܢ ܙܐ ܩܢܝܢܐ. ܐܝܢܐ ܐܢܐ ܒnature، ܒܟܝܢܐ، ܒܪܝܐ ܝܘܢ ܐܝܟ ܚܕ ܕܢܐ ܕܝܒܐ، wolf. ܐܢܐ ܓܪܓ ܢܛܪܢ ܒܢܘܢܝ ܒܢܬܝ، ܢܛܪܢ ܣܒܝ ܣܒܝܬܝ، ܘܢܛܪܢ ܒܝܬܘܝܬܝ. ܐܢ ܩܛܠ ܠܝ ܩܕ ܐܟܠܢ، ܕܘܢ ܐܢܐ ܐܚܟܝ ܗܘ ܡܢܕܝ ܕܓܪܓ ܥܒܕܢܗ ܩܕ ܦܝܫܢ ܚܝܐ. ܐܗܐ ܠܐ ܝܠܗ ܚܕ order ܩܕ ܚܕ ܐܠܗܐ ܝܗܒܠܗ. ܐܝܢܐ ܐܠܗܐ ܕܝܘܟ order ܝܗܒܠܗ ܩܐ ܕܐܢܝ ܝܠܕ̈ܐ ܕܐܒܪܗܡ، ܩܕ ܚܘܫܘܢ ܟܠܗ ܐܗܐ ܐܘܡܬܐ، ܟܠ ܚܕ ܒܚܝܐ ܝܠܗ ܓܘܗ، ܡܢ ܓܘܪܐ ܗܠ ܙܥܘܪܐ، ܢܩܒܐ، ܐܘܪܙܐ، ܝܠܕ̈ܐ ܙܥܘܪ̈ܐ ܘܚܝܘܢ̈ܐ ܩܛܠܝܬܘܢ ܠܗܘܢ. Okay. ܐܝܟܐ ܝܠܗ ܗܘ ܚܘܒܐ ܕܐܠܗܝܘܟܘܢ، ܩܕ ܐܢܝ ܐܢܫ̈ܐ ܕܗܪ ܗܘ ܒܪܝܐ، ܡܝܐ ܐܡ ܐܠܗܐ ܐܚܪܢܐ ܩܐ ܕܐܢܝ ܒܪܝܐ ܗܘܐ؟ ܠܐ، ܚܕ ܐܠܗܐ ܝܠܗ، ܠܐ ܝܠܗ؟ ܩܐ ܟܠ ܕܐܢܝ ܗܘ ܒܪܝܐ ܝܠܗ. ܐܕܝܐ ܩܐ ܕܐܢܝ ܫܟܘܢ̈ܐ ܣܡܘܩ̈ܐ ܒܬܢܝ، ܚܘܫܘܢ ܩܐ ܕܐܢܝ ܫܟܘܢ̈ܐ ܟܘܡܐ ܩܛܘܠܘܢ. ܐܡܘܕ ܐܠܗܐ ܝܘܬ، ܐܡܘܕ ܟܦܘܪܐ ܝܘܬ. ܗܕܟܐ ܚܒܪ̈ܢܐ ܬܢܢܘܟܘܢ. ܒܐܡܪܐ Jesus is a way for salvation. ܐܠܗܐ ܐܫܘܪ ܠܐ. ܐܚܪܢܐ ܐܢܐ ܒܥܝܢ ܠܐܟܐ ܩܐ ܕܝܘܟ ܬܢܢ. ܡܙܒܛ ܠܗ ܩܐ ܕܝܝ. ܐܢ ܐܚܬܘܢ ܡܨܝܬܘܢ ܡܙܒܛܝܬܘܢ ܠܗ، ܐܢܐ ܠܐ ܗܝܘܢ، ܐܢ ܐܚܬܘܢ ܡܨܝܬܘܢ ܡܙܒܛܝܬܘܢ ܩܕ ܡܫܝܚܐ ܝܠܗ salvation، ܝܢ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܝܢ ܡܫܝܚܐ ܓܢܗ ܝܠܗ ܐܠܗܐ، ܡܓܕ ܐܢܐ ܗܝܘܢ ܝܘܢ ܩܕ ܐܝܩܪܐ ܕܗܘ ܐܠܗܐ ܚܕܟܡܐ ܓܘܪܐ ܐܢܐ ܫܩܠܢܗ. ܬܢܢܘܟܘܢ ܬܪܝ ܕܐܢܝ ܩܨܬ̈ܐ ܩܕ ܩܘܡ ܡܢܗ ܓܘ ܕܘܢܝܐ. Red Bull ܐܝܬܢ، Red Bull، ܩܕ ܚܕ ܫܬܝܬܐ ܝܠܗ ܒܫܬܝܘܬ، ܗܕܟܐ ܗܘ ܚܝܠܢܐ ܗܘܝܬ. ܪܒܐ ܫܟܪ ܐܝܬܢ ܓܘܗ، ܠܘܡܕܐ ܟܡܐ ܫܟܪ ܪܒܐ ܐܝܬܢ ܓܘܗ. ܐܗܐ ܥܕܢܐ ܕܦܠܛ ܠܗ، ܟܬܝܒܐ ܗܘܐ ܥܠܗ، ܝܢ ܥܕܢܐ ܕܓܘ ܕܐܢܝ ܣܝܢ̈ܐ، ܩܕ Red Bull، ܩܕ ܐܢܫ̈ܐ ܙܒܢܝ ܫܬܝ، ܟܬܝܒܐ ܗܘܐ ܐܢ ܫܬܝܬܘܢ ܠܗ ܐܗܐ Red Bull، Red Bull ܕܗܘܝ ܠܘܟܘܢ ܓܘܠܦܢ̈ܐ. ܚܕ ܡܢܝܗܝ ܗܡܢ، ܐܢܝ ܡܢܕܝܢ̈ܐ ܩܪܝܐ ܠܗ، ܚܫ ܠܗ ܫܬܝ ܠܗ، ܚܪܬܐ ܚܫ ܠܗ court ܣܘܒܕ ܠܗ ܩܐ ܕܐܢܝ 16 ܡܠܝܘܢ̈ܐ ܕܘܠܪ̈ܐ ܒܚܫܒܢ. ܩܕ ܐܬܢ ܟܬܝܒܐ ܥܠ ܕܐܗܐ، ܐܢ ܐܢܐ ܫܬܢ ܦܠܛܢ ܓܘܠܦܢ̈ܐ. ܐܢܐ ܫܬܝ ܠܝ، ܣܦܪܝ ܓܘܠܦܢ̈ܝ ܦܠܛܝ ܠܐ ܦܠܛ ܠܗܘܢ. 16 ܡܠܝܘܢ̈ܐ ܫܩܝܠܐ ܝܠܗ. ܝܥܢܝ ܡܘ، ܗܘ ܚܒܪܐ ܕܬܢܘܝܐ ܝܘܬ ܓܪܓ ܡܙܒܛܬ ܠܗ. ܚܒܪ̈ܢܐ ܡܟܐ ܬܡܐ ܗܕܟܐ ܥܒܕ ܠܗ، ܗܕܟܐ ܐܘܪܚܐ ܚܫ ܠܗ ܥܠ ܦܬ ܡܝܐ، ܗܕܟܐ ܡܝܬܐ ܡܘܩܡ ܠܗ، ܗܕܟܐ ܟܪܚ ܠܗ ܓܘ ܫܡܝܐ ܘܗܕܟܐ ܐܬܐ ܠܗ. ܐܢܝ ܚܒܪ̈ܢܐ ܩܐ ܕܝܝ ܬܘܢܒܢܐ ܠܐ ܝܗܘܝ. ܐܢ ܐܘܢ ܚܕ ܕܢܐ ܟܘܪܐ ܒܘܣܡ ܠܗ، ܐܢ ܚܕܟܡܐ ܟܘܪ̈ܐ ܕܓܘ ܕܐܗܐ ܕܘܢܝܐ ܒܕܒܚܬ ܡܘܕܝ؟ ܐܢ ܚܕ ܕܢܐ ܒܕܒܚ ܫܦܝܠܐ ܒܘܣܡ ܠܗ، 2000 ܫܢ̈ܐ ܩܕܡ ܐܕܝܐ، ܚܕܟܡܐ ܐܢܫ̈ܐ ܫܦܝܠܐ ܕܓܘ ܕܐܗܐ ܕܘܢܝܐ ܐܕܝܐ ܡܘܕ ܐܚܪܐ ܐܟܠܝ. ܐܢ ܩܐ ܕܗܘ ܐܚܘܢܐ ܕܚܒܪܬܗ، ܐܢ ܠܐ ܗܘܝ ܗܘܐ ܡܘܩܝܡܐ ܡܢ ܡܘܬܐ. ܐܚܪܢܐ ܒܝܕܥܝܐ ܝܬܘܢ ܐܚܪܢܐ ܡܢ ܕܗܝ ܡܪܝܡ ܡܓܕܠܝܬܐ، ܐܝܬ ܗܘܐ ܠܗܘܢ ܚܕܟܡܐ ܚܒܪ̈ܢܐ ܟܐ ܢܫܩܝ ܗܘܘ ܡܢ ܣܦܬ̈ܐ ܕܥܘܕܠܐ. ܐܢܝ ܡܢܕܝܢ̈ܐ ܠܐ ܝܢܐ ܟܬܝܒܐ ܓܘ ܕܐܗܐ ܟܬܒܐ، ܗܘ ܟܠ ܐܢܝ ܦܘܠܛܐ ܝܢܐ. ܘܟܠ ܕܐ ܟܐ ܒܚܠܝ ܗܘܘ. ܟܐ ܬܢܝ ܗܘܘ ܐܘܐ ܡܢ ܟܠ ܙܘܕܐ ܩܐ ܕܐܝܐ ܒܝܗܒܐ ܝܠܗ. ܐܢܝ ܐܚܪܢܐ 12 ܗܕܡ̈ܐ. ܡܢ ܣܦܬ̈ܐ ܕܥܘܕܠܐ ܟܐ ܢܫܩܝ ܗܘܘ. ܐܝܬܐ ܗܝ ܐܝܐ ܬܢܘܝܐ، ܐܕܝܐ ܡܛܝܐ ܝܠܗ ܥܠ ܡܢܫܩܬܐ ܚܕܟܡܐ ܐܢܫ̈ܐ ܡܢܕܝ ܬܚܡܘܢܐ ܝܠܗ ܕܐܟܝ ܗܘܝܐ ܐܗܐ ܡܢܕܝ. ܗܝ ܗܘܝܬܐ ܝܠܗ. ܐܚܪܢܐ ܠܐ ܦܠܛܚ ܡܢ ܕܐܗܐ ܡܬܠܐ. ܟܘܡܐ ܕܠܐܟܐ ܐܚܢܢ ܒܫܡܥܐ ܝܘܚ، ܡܘ ܐܝܬ ܩܬܘ ܩܐ ܕܝܢ؟ ܐܢܐ ܩܬܝ ܡܘ؟ ܐܢ ܐܘܪܚܐ ܚܫ ܠܗ ܠܦܬ ܡܝ̈ܐ، ܒܣ ܡܓܢܘܟ. ܠܐܟܐ ܕܐܝܬܢ ܓܘ ܠܐܣ ܒܝܓܐܣ ܐܙܠܝܬܘܢ ܚܕܟܡܐ show ܐܝܬܢ، ܦܘܡܘܟܘܢ ܦܐܫ ܦܬܝܚܐ. Okay، ܝܠܗ show. ܐܕܝܐ ܗܐ ܡܘܓܪ ܚܝܫ ܠܗ ܠܦܬ ܡܝ̈ܐ، ܗܝܟ ܐܢܫܐ ܠܐ ܝܠܗ ܚܙܝܐ. ܐܗܐ ܡܢܕܝ ܟܬܝܒܘܢ ܡܢ ܒܬܪ 100 ܫܢ̈ܐ ܩܕ ܡܚܝܘܢ ܗܘ ܡܣܟܢܐ ܪܒܝ ܝܗܘܕܝܐ ܥܠ ܙܩܝܦܐ. ܐܕܝܐ ܡܘܕܝ ܪܒܝ ܡܚܝܘܢ ܠܐ ܝܘܚ ܒܝܕܥܝܐ، ܗܐ، ܫܡܗ ܡܘܬܒܘܢ ܡܫܝܚܐ. ܚܪܬܐ ܕܐܟܝ ܗܘܐ ܠܗ؟ 40 ܝܘܡܢ̈ܐ ܓܘ ܕܐܗܐ ܫܡܫܐ ܘܕܫܬܐ ܘܛܘܝܪܢܐ. ܟܠ ܚܒܪܐ ܩܕ ܐܗܐ ܐܢܫܐ ܡܢ ܕܗܘ ܣܛܢܐ ܗܘܡܙܡ ܗܘܐ، ܐܬܝܐ ܝܢܐ ܟܠܗ ܟܬܝܒܐ ܝܢܐ ܬܡܐ. ܟܠܗ ܟܬܝܒܐ ܝܢܐ ܬܡܐ. ܐܚܪ ܡܢܝ ܒܗܡܢ ܥܠ ܕܐܢܝ ܕܘܓܠܐ؟ ܐܡܪܐ، so Jesus was alone in the desert with Satan, but someone that was not there at all wrote the entire conversation. Whoa! ܒܚܙܝܐ ܝܘܬ؟ ܟܠܗ ܕܘܢܝܐ ܡܣܚܘܪܐ ܝܠܗ ܒܝܘܟܘܢ. ܟܠܗ ܕܘܢܝܐ ܡܣܚܘܪܐ ܝܠܗ ܒܝܘܟܘܢ. ܐܗܐ ܟܬܒܐ ܟܬܝܒܘܢܐ، ܐܘܚܟܐ ܣܘܕܢܬܐ. ܩܡܘ، ܚܓܫ ܠܐܟܐ. ܐܢܐ ܬܢܘܝܢ ܩܐ ܕܐܗܐ ܓܝܠ ܚܕܬܐ، ܩܐ ܕܘܚ ܓܪܘܣܐ. ܚܓܫ، ܐܢܐ ܐܡܝܪܝ ܟܡܐ ܕܐܢܝ ܟܝܢ̈ܐ ܐܝܬܢ. Scorpions, snake, wolf, sheep and cows, dogs and horses. ܐܢܐ ܐܢܝ ܚܡܫܐ ܦܨܠ̈ܐ ܡܢܕܝܢ̈ܐ ܐܢܐ ܐܚܟܝ، ܪܒܐ ܐܝܬܢ ܦܨܠ̈ܐ، ܐܝܢܐ ܐܚܟܝ ܐܢܐ ܥܠ ܕܐܢܝ ܕܘܢ ܗܡܙܘܡܐ. Scorpions ܝܠܗ ܚܕ ܡܢܕܝ ܠܐ ܨܦܝܝ. ܓܪܓ ܐܚܢܢ ܛܪܕܚ ܠܗ ܡܢ ܬܡܐ، ܡܢ ܓܘ ܒܝܬܢ ܦܠܛ. ܐܢܝ ܝܢܐ ܪܒܐ، 1% ܪܒܐ ܙܥܘܪܬܐ. ܓܪܓ ܦܠܛܝ. Snakes. Snakes. ܒܚܙܝܐ ܝܘܚ ܚܕܟܡܐ ܐܢܫ̈ܐ ܐܕܝܘܡ ܐܝܟ ܟܠܒܐ ܟܐ ܚܡܝ ܠܗ ܓܘ ܒܝܬܐ، ܓܘ ܫܘܝܫܐ، ܟܐ ܡܐܟܠܝ ܠܗ ܒܘܩܪܐ ܩܬܗ ܡܐܟܠܝ، ܝܢ ܢܘܢܐ ܒܝܗܒܝ ܐܟܠܐ، ܠܐ ܝܕܥܢ ܡܘ ܟܐ ܐܟܠܝ، ܐܝܢܐ ܟܐ ܚܡܝ ܠܗܘܢ ܓܘ ܒܝܬܐ. ܐܝܢܐ ܒܕܪ ܡܢ ܒܝܬܐ ܠܐ ܒcontrol ܠܐ ܡܨܝ، ܟܐ ܒܢܬ ܐܢܫ̈ܐ. ܠܐ. Wolf ܝܠܗ ܚܕ ܐܢܫܐ ܪܒܐ ܗܫܝܪ. ܐܢܐ ܝܘܢ wolf. ܨܦܝܝ ܓܫܩܘܢ. ܐܢܐ ܝܘܢ wolf. ܘܟܝܢܐ ܕܝܝ ܐܗܐ ܝܠܗ ܩܕ ܒܟܬܝ، ܝܠ ܙܥܘܪ̈ܝ ܘܒܝܬܘܝܬܝ ܒܝܗ ܒextended family، ܩܕ ܝܢܐ ܒܚܙܝܐ ܝܘܚ wolves ܝܠܗ ܚܕ pack ܪܒܐ ܓܘܪܬܐ. ܒܒܘ̈ܬܐ، ܝܡܘ̈ܬܐ، ܒܟܬܐ، ܝܠ ܙܥܘܪ̈ܐ، ܟܠܗ ܟܐ ܗܘܝ ܒܚܕ ܐܘܪܚܐ ܒܪܫܐ ܩܕܡܝܐ، ܟܠܗ ܡܘܝܕܠܐ. ܚܕ ܕܢܐ ܕܝܗ ܟܐ ܗܘܐ alpha، ܐܘܢ ܩܕܡܝܐ، ܘܐܢ ܐܚܪ̈ܢܐ ܡܘܓܪܐ ܢܛܪܝ ܚܕ ܩܐ ܕܗܘ ܐܚܪܢܐ. ܐܚܪܢܐ ܐܢ ܨܦܝܝ ܓܫܩܚ، ܓܘ ܕܐܗܐ ܟܬܒܐ ܓܫܩ ܟܡܐ ܫܦܝܪܐ ܝܢܐ ܪܣܝܡܘܢܐ ܓܘ ܬܚܡܢܝܬܢ، ܩܕ ܐܝܬܢ ܐܢܫ̈ܐ ܒܓܘܠܐ ܕܥܪܒܐ، ܩܕ ܥܪܒܐ ܒܚܙܝܐ ܝܘܬ ܐܠܗܐ ܒܪܝܐ ܠܗ ܩܐ ܐܟܠܬܐ، ܝܥܢܝ ܥܪܒܐ ܘܩܢܝܢ̈ܐ ܩܡܘ ܒܪܝܐ ܠܗ، ܐܝܐ ܗܘܡܙܡ ܠܢ ܥܠܗ. ܠܐܟܐ wolf ܡܘ ܝܠܗ ܥܒܕܐ؟ ܠܐܟܐ ܘܘܠܦ ܡܙܕܘܥܐ ܝܠܗ ܩܐ ܥܪ̈ܒܐ ܘܩܢܝܢ̈ܐ. ܝܥܢܝ ܚܕ ܐܚܟܝ ܥܪ̈ܒܐ ܘܩܢܝܢ̈ܐ ܐܝܬܢ ܓܘ ܟܠ ܐܘܡܘܬ̈ܐ، ܠܐ ܝܠܗ ܐܚܟܝ ܐܘܡܬܐ ܕܝܢ. 85 ܗܠ 89% ܕܟܠ ܕܘܢܝܐ ܝܢܐ ܥܪ̈ܒܐ ܘܩܢܝܢ̈ܐ. ܠܐ ܩܕ ܗܘܝ ܥܪ̈ܒܐ ܘܩܢܝܢ̈ܐ، ܐܝܢܐ ܬܚܡܢܬܐ ܪܒܐ ܪܗܬ. ܕܐܙܠܢ ܫܘܠܐ، ܕܐܙܠܢ ܡܕܪܫܬܝ، ܕܐܙܠܢ ܫܘܠܐ، ܓܘܪܢ، ܝܠ ܙܥܘܪ̈ܐ ܒܬ ܗܘܝ ܠܝ، ܘܝܠ ܙܥܘܪ̈ܐ ܓܪܘܣܢ ܠܗܘܢ، ܚܪܬܐ ܐܢܐ ܒܬ ܡܝܬܢ، ܚܪܬܐ ܝܠ ܙܥܘܪ̈ܐ ܗܕܟܐ ܒܬ ܗܘܝ، ܝܥܢܝ ܐܗܐ ܗܘܐ ܠܗ. ܐܝܢܐ ܘܘܠܦ ܠܐ ܝܠܗ ܐܗܐ. ܘܘܠܦ ܟܐ ܬܚܡܢ ܡܢ ܕܥܒܪ ܘܩܐ ܕܥܬܝܕ. ܟܠ ܡܢܕܝ ܟܐ ܬܚܡܢ ܠܗ. ܩܕ ܡܘܓܪܐ ܐܗܐ pact ܦܝܫܐ ܚܝܬܐ. ܐܢܐ ܐܕܝܘܡ ܚܝܠܢܐ ܝܘܢ، ܠܝܬ ܕܗܘ ܕܢܐ، ܐܝܢܐ ܗܘ ܐܚܪܢܐ ܐܢܐ ܓܪܓ ܡܫܟܚܢ ܗܘ leader ܐܚܪܢܐ ܩܕ ܡܨܢ ܐܗܐ pact ܝܗܒܢ ܩܐ ܕܐܘܢ، ܐܘܢ ܢܛܪܐ. ܥܪ̈ܒܐ ܩܢܝܢ̈ܐ ܝܢܐ ܐܢܝ ܩܕ ܟܐ ܚܠܒܝ ܠܗܘܢ، ܡܢ ܚܠܒܐ ܟܐ ܫܩܠܝ، ܓܠܕܐ ܟܐ ܡܦܠܚܝ ܠܗ، ܨܘܠܐ ܟܐ ܙܪܙܝ ܒܝܗ. ܨܘܠܬܝ ܐܚܪܬܐ ܠܐ ܝܘܢ ܡܘܙܝܐ. ܐܚܪܬܐ ܠܐ ܒܘܫ ܫܦܝܪܬܐ ܝܠܗ ܨܘܠܬܝ. ܗܝܓܗ ܠܐܟܐ. ܗܝܫ ܒܙܙܐ ܩܕ ܒܙܝܐ ܝܢܐ، ܐܢܝ ܠܐ ܝܢܐ ܗܪ ܗܕܟܐ ܓܢܝܗܝ ܒܙܝܐ. ܟܠ ܐܢܝ ܓܘ ܛܘܪ̈ܢܐ، ܡܢ ܛܘܪ̈ܢܐ ܕܗܟܪ̈ܐ ܕܒܩܚ ܗܠ ܓܘ ܢܗܠܐ، ܗܠ ܓܘ ܦܝܫܚܒܘܪ، ܟܠܗ ܒܐܩܠܐ ܚܝܫܐ ܝܘܢ. ܘܗܘܡܙܡܐ ܝܘܢ ܘܕܩܝܪܐ ܝܘܢ ܥܠ ܠܒܐ ܕܟܠ ܦܨܠܐ ܒܢܝ̈ ܐܘܡܬܝ. ܡܢ ܣܘܪܝܢܝܐ ܩܕ ܓܢܗ ܒܩܪܝܐ ܝܠܗ، ܡܢ ܟܠܕܢܝܐ ܩܕ ܓܢܗ ܒܩܪܝܐ ܝܠܗ. ܘܟܠܝܐ ܝܘܢ ܓܘ ܦܬܐ ܕܟܡܐ ܕܐܝܬܢ ܕܫܡܢ̈ܐ ܕܐܗܐ ܐܘܡܬܐ. ܚܕ ܥܕܢܐ ܡܛܝܬܐ ܗܘܐ ܩܕ ܐܢܐ ܒܪܫܢ ܗܘܐ ܗܝ ܥܕܢܬܐ ܕܩܕ ܟܣ ܓܢܗ ISIS ܕܒܝܩܬܐ ܗܘܐ ܐܢܝ ܒܢܝ̈ ܐܘܡܬܐ ܕܝܢ hostage. ܐܢܐ ܒܪܫܢ ܗܘܐ ܩܐ ܡܘܬܐ. ܠܐ ܝܘܢ ܗܘܐ ܒܪܫܐ ܩܕ negotiate ܥܒܕܢ، ܒܝܕܥܝܢ ܐܗܐ ܡܢܕܝ ܝܠܗ suicide. ܩܛܠܬܐ ܕܓܢܐ. ܐܢܐ ܒܥܝܢ ܗܘܐ ܐܙܠܢ ܗܘܐ ܚܕ ܒܢܘܫܝ، ܐܙܠܢ ܗܘܐ ܩܕ ܓܘ ܦܬܗ ܥܪܩܢ ܗܘܐ ܠܗ، ܘܚܪܬܐ ܩܕ ܝܚܘܫ ܩܛܠܝ ܗܘܐ. ܐܝܢܐ ܒܢܘܢ̈ܐ ܒܢܬ̈ܐ ܪܒܐ ܡܢ ܐܚܘܢܘ̈ܬܝ ܕܣܘܪܝܐ ܠܐ ܫܒܩ ܠܗܘܢ. ܐܡܝܪܗܘܢ ܐܚܢܢ ܣܢܝܩܐ ܕܝܘܟ ܝܘܚ ܩܕ ܚܝܐ ܗܘܝܬ. ܡܝܬܐ ܕܝܘܟ ܩܐ ܕܝܢ ܠܐ ܕܩܪ ܗܝܟ ܡܢܕܝ. ܐܢܝ ܠܐ ܫܒܩ ܠܗܘܢ ܐܢܐ ܐܙܠܢ. ܒܥܝܢ ܩܐ ܕܝܘܟܘܢ ܬܢܢ، ܗܝ ܥܕܢܬܐ ܕܐܘܡܬܐ ܒܕܐܗܐ ܦܨܠܐ ܣܡܝܬܐ ܝܠܗ، ܩܕ ܚܕ character ܓܘ ܕܐܗܐ ܟܬܒܐ ܩܕ ܟܬܝܒܐ ܝܢܐ، ܐܢ ܡܨܝܬܘܢ ܩܐ ܕܝܝ ܬܢܝܬܘܢ ܡܢܝ ܟܬܝܒܐ ܝܠܗ. ܡܬܝ، ܠܘܩܐ، ܝܘܚܢܢ، okay، ܐܕܝܐ. ܒܐܡܪܐ ܝܬܘܢ ܡܫܝܚܐ ܐܡܝܪܐ ܝܠܗ، ܗܝܫ، ܐܚܪܢܐ ܠܝܬܢ ܬܢܝܬܘܢ، ܐܠܐ ܗܕܟܐ ܠܐ ܝܠܗ ܐܡܝܪܐ، ܗܕܟܐ ܐܡܝܪܐ ܝܠܗ. ܐܟܪܚ ܠܘܟܘܢ ܐܢ ܩܝܡܝܬܘܢ ܐܗܐ ܡܢܕܝ ܗܡܙܡܝܬܘܢ ܥܠܘܗ. ܐܟܪܚ ܠܘܟܘܢ ܐܢ ܗܡܙܡܝܬܘܢ ܥܠܘܗ. ܐܘܚܟܐ ܡܘܣܩܕܝܬܘܢ ܐܚܢܘܟܘܢ ܗܝܘܢ̈ܐ ܡܫܝܚܝ̈ܐ، ܩܕ ܦܘܡܘܟܘܢ ܐܚܟܝ ܦܬܚܘܬܘܢ ܐܝܟ ܕܐܢܝ ܛܝܪ̈ܐ، ܗܝ ܡܫܝܚܐ ܕܡܫܝܚܐ، ܐܠܗܐ ܕܐܠܗ̈ܐ، ܠܡܒܕܝܐ، ܡܠܟܐ ܕܡܠܟܘ̈ܬܐ، ܐܢܫܐ ܚܘܫܘܢ ܪܫܘܟܘܢ ܡܚܝܡܘܢ ܠܓܘ ܦܝܦܐ ܓܘ ܟܟܡܐ، ܐܢܫܐ. ܡܠܟܐ ܕܡܠܟܘ̈ܬܐ، ܐܝܟܐ ܗܘܝܐ ܝܠܗ ܡܠܟܐ؟ ܐܝܡܢ ܗܘܝܐ ܝܠܗ ܡܢ ܚܕ ܒܬܘܠܬܐ؟ ܐܢܝ ܕܘܓܠܐ ܐܚܟܝ ܟܬܝܒܐ ܝܢܐ ܓܘ ܕܐܗܐ ܟܬܒܐ ܩܕ ܠܝܬܢ ܕܡܐ ܝܠܗ ܟܬܝܒܐ ܒܒܢ. ܩܐ ܒܘܬ ܕܐܝܐ ܐܕܝܘܡ ܐܢܐ ܒܩܪܝܘܟܘܢ ܝܘܢ ܩܢܝܢ̈ܐ ܘܥܪ̈ܒܐ. ܘܠܐ ܟܪܒܝܬܘܢ. ܘܒܥܕܢ ܕܡܪܢ ܪܫܘܟܘܢ ܐܙܠܝܬܘܢ ܕܝܫܝܬܘܢ ܓܘ ܟܟܡܐ، ܚܕ ܚܒܪܐ ܚܠܛܐ ܠܐ ܝܘܢ ܬܢܘܝܐ. ܪܒܐ ܪܗܬ، ܐܢܐ ܚܒܪ̈ܢܐ ܕܝܝ ܠܒܠܘܢ ܓܘ ܟܠ ܚܕ court ܕܒܥܝܐ ܝܬܘܢ. ܬܝܡܘܢ ܐܗܐ ܐܢܫܐ ܕܘܠܗ ܩܐ ܡܫܝܚܐ ܕܝܢ ܒܐܡܪܐ ܐܗܐ. ܠܐ. ܠܐ. ܐܕܝܐ ܒܠܟܐ ܐܕܝܐ ܠܐ، ܐܝܢܐ ܚܪܬܐ ܐܙܠܝܬܘܢ ܐܢܐ ܬܪܝ ܡܕܒܩܝܬܘܢ ܠܗܘܢ ܡܘܝܕܠܐ. ܝܘܚܢܢ، ܠܐ ܝܘܚܢܢ ܡܥܡܕܢܐ، ܗܐ. ܗܘ ܝܘܚܢܢ ܓܘܓܢܐ، Johnnie Walker. ܗܘ ܝܘܚܢܢ ܕܩܕ ܚܕ ܡܢ ܕܐܢܝ ܡܢܕܝܢ̈ܐ ܟܬܝܒܐ ܝܠܗ ܬܡܐ. ܝܘܚܢܢ 4:20. ܗܕܝ ܐܢܐ ܒܬ ܐܙܠܢ ܠܐܟܐ ܩܕ ܩܪܢ. ܠܐ، okay. ܚܕ ܐܢܐ ܐܝܬܢ ܠܘܩܐ 14:26، ܘܗܘ ܐܚܪܢܐ ܝܘܚܢܢ 4:20. ܐܗܐ ܝܗܘܕܝܐ rabbi ܒܐܡܪܐ: ܐܝܩܪܐ ܡܬܝ ܩܐ ܒܒܘܟ ܘܝܡܘܟ، ܩܕ ܡܨܝܬ ܐܙܠܬ ܦܪܕܝܣܐ. ܚܪܬܐ ܚܕ ܕܘܟܬܐ ܒܐܬܝܐ ܝܠܗ ܒܐܡܪܐ: Hey bro، ܐܢܐ ܐܚܘܢܘ̈ܬܘܟ، ܝܡܘܟ ܐܬܝܐ ܝܢܐ ܠܐܟܐ ܒܥܝ ܚܙܝ ܠܘܟ. ܒܐܡܪܐ: Hey bro، ܐܢܐ ܠܐ ܝܢܐ ܝܡܐ ܕܝܝ ܐܚܘܢܘ̈ܬܐ ܕܝܝ. ܐܚܬܘܢ ܝܬܘܢ ܝܡܐ ܚܬܐ ܕܝܝ، ܝܡܐ ܐܚܘܢ ܕܝܝ. ܝܥܢܝ ܠܐܟܐ ܡܘܕܘܝܐ ܝܠܗ ܡܫܝܚܐ ܐܨܠܢ ܠܐ ܝܠܗ ܒܚܫܒܐ ܡܪܬܝ ܡܪܝܡ، ܘܠܐ ܝܠܗ ܒܚܫܒܐ ܐܚܘܢܘ̈ܬܗ ܐܚܪܢܐ ܩܕ ܬܡܐ ܝܗܘܐ، ܐܚܪܢܐ James ܠܐ ܡܕܥ ܡܘ ܝܗܘܐ ܫܡܗ. ܐܝ ܩܕܡܝܬܐ. ܐܚܟܝ ܐܢܐ ܡܢܕܝܢ̈ܐ ܐܢ ܐܚܬܘܢ ܨܦܝܝ ܦܪܡܝܬܘܢ ܠܗܘܢ، ܝܕܥܝܬܘܢ ܟܡܐ ܫܒܝܚܐ ܝܬܘܢ. ܚܪܬܐ ܩܐ ܕܝܝ ܬܢܝܬܘܢ، ܐܢܐ ܣܢܝܩܐ ܝܘܢ ܐܙܠܢ psychology، ܐܙܠܢ therapy، ܡܘܚܝ ܙܪܙܢܐ. ܠܐ، ܩܛܡܐ ܒܪܝܫܐ ܕܝܘܟܘܢ. ܐܚܬܘܢ ܓܪܓ ܐܙܠܝܬܘܢ therapy. ܐܚܟܝ ܐܢܐ ܬܪܝ ܡܕܒܩܢ ܠܗܘܢ ܡܘܝܕܠܐ. ܐܢܐ ܩܐ ܕܝܘܟܘܢ ܚܫܝܡܐ ܒܐܡܪܐ ܝܘܢ، ܗܐ، ܩܕ ܩܐ ܕܝܝ ܫܕܘܪܬܘܢ therapy. ܐܢܐ ܩܐ ܕܝܘܟܘܢ ܬܢܘܝܢ. ܝܘܚܢܢ 4:20. ܠܘܩܐ 14:26. ܐܢܐ ܡܕܒܩܢ ܠܗܘܢ ܩܐ ܕܝܝ، ܘܩܐ ܕܝܝ ܬܝܡܘܢ، ܐܢ ܐܚܬܘܢ ܠܐ ܝܬܘܢ ܒܘܫ ܫܒܝܚܐ ܡܢ ܚܕ ܩܢܝܢܐ. ܒܐܡܪܐ: ܐܢ ܐܢܬ ܒܒܘܟ ܘܝܡܘܟ hate ܠܐ ܥܒܕܬܘܢ، ܠܐ ܣܢܬܘܢ. ܐܢ ܐܢܬ ܐܚܘܢܘ̈ܬܘܟ ܘܚܬܘ̈ܬܘܟ ܠܐ ܣܢܬܘܢ، ܐܢ ܐܢܬ ܚܝܘܬܐ ܕܓܢܘܟ ܠܐ ܣܢܬܐ، ܠܐ ܝܘܬ ܚܫܝܚܐ ܗܘܝܬ ܡܢܝ. ܐܚܝ ܪܒ، ܐܢܬ ܡܢܝ ܝܘܬ ܩܕ ܐܢܐ ܒܒܝ ܝܡܝ ܣܢܢ ܠܗܘܢ، ܐܚܘܢܝ ܚܬܝ ܣܢܢ ܠܗܘܢ، ܐܢܬ ܢܦܠܢ ܒܬܪ ܕܝܘܟ ܐܩܠܘܟ ܚܘܦܝܝܐ، ܚܕ ܝܗܘܕܝܐ rabbi، ܩܕ ܒܚܫܒܐ ܝܬܘܢ ܙܘܙ̈ܐ ܠܝܬ ܗܘܐ ܠܗ، ܐܝܬ ܗܘܐ ܠܗ. ܥܕܢܐ ܕܡܚܝܘܢ ܥܠ ܙܩܝܦܐ، ܡܣܟܢܐ، ܐܢܐ ܓܘܠܗ ܦܫܩܐ ܪܦܘܝܐ ܗܘܐ ܚܙܝ ܗܘܐ ܡܢܝ ܫܩܠ ܠܗܘܢ، ܟܘܢ ܟܠܗ ܝܗܘܐ Louis Vuitton. ܟܠܗ ܝܗܘܐ ܡܢ ܕܐܢܝ ܡܢ ܦܪܢܣܐ ܐܬܝܐ ܩܬܗ، ܡܢ ܐܝܛܠܝܐ. ܒܚܫܒܐ ܝܬܘܢ ܩܡܘ ܦܫܩܐ ܪܦܘܝܐ ܗܘܐ ܩܐ ܓܘܠܗ؟ ܐܚܟܝ ܛܝܡܢܐ ܗܘܐ. ܟܠܗ ܒܪܒܪܝܣܐ ܡܐ ܕܚܕ ܡܢܕܝܢ̈ܐ. ܠܐ ܗܘ ܫܟܠ ܕܩܕ ܡܚܙܘܝܐ ܝܢܐ ܒܚܕ ܐܒܝܬܐ ܡܣܟܢܐ ܚܘܪܐ ܝܠܗ، ܟܟܠ ܡܢܕܝ، ܗܢܕܘܝܐ ܠܒܝܫܐ ܘܝܠܗ ܐܘܪܚܐ ܒܪܫܐ. ܠܐ ܗܡܢ. ܓܢܬܘ ܝܗܘܐ ܠܘܝ، ܐܢܐ ܕܐܝܬ ܠܝ ܚܕ ܐܢܐ ܠܘܝ، ܗܐ، ܚܕ ܡܢ ܡܚܙܢ ܩܬܘܟܘܢ. ܓܘܠܗ ܝܗܘܐ ܛܝܡܢܐ. ܐܝܬܢ ܐܡܪܐ ܒܒܘܟ ܘܝܡܘܟ ܒܒܘܟ ܘܝܡܘܟ، ܓܘ ܕܗܝ ܕܘܟܬܐ ܐܚܪܬܐ ܐܡܪܐ ܝܠܗ، ܟܠ ܕܟܐ ܬܢܐ ܐܢܐ ܩܡ ܐܠܗܐ ܒܘܫ ܙܘܕܐ ܒܥܝܢ ܡܢ ܒܒܝ ܘܝܡܝ، ܐܘܢ ܕܓܘܠܐ ܝܠܗ. ܠܘܝ ܐܚܪܢܐ ܐܡܪܐ ܝܠܗ، ܐܢ ܟܠ ܚܕ ܠܐ ܗܘܐ ܠܗ hate، ܠܐ ܣܢܐ ܒܒܐ ܝܡܗ ܐܚܘܢܘ̈ܬܗ، ܐܘܢ ܠܐ ܝܠܗ ܚܫܝܚܐ ܐܬܐ ܒܬܪ ܕܝܝ. ܐܚܪܢܐ ܐܢܐ ܠܐܟܐ ܒܥܝܢ ܩܨܬ ܦܪܩܢܗ. ܘܬܢܢܘܟܘܢ ܩܕ ܩܡܘ ܟܪܝܒܢ ܗܘܐ، ܩܕ ܡܘܕ ܐܢܫ̈ܐ، ܡܘܕ ܚܒܪ̈ܢܐ ܗܡܙܘܡܐ ܝܢܐ، ܩܕ ܟܠ ܐܗܐ ܚܝܘܬܐ ܕܝܝ، ܐܘܡܬܐ ܕܝܝ، ܥܒܝܕܘ ܝܢܐ ܕܒܝܩܘ ܝܢܐ joke، ܘܒܚܫܒܐ ܝܬܘܢ ܐܚܢܢ ܒܛܝܠܐ ܝܘܚ، ܒܚܫܒܐ ܝܬܘܢ ܐܚܢܢ ܒܙܕܥܝܐ ܝܘܚ ܡܢ ܕܗܘ ܢܘܝܪܐ ܕܩܕ ܦܦܐ، ܐܢܐ ܠܐ ܡܕܥܚ ܐܝܢܐ ܡܘ ܬܢܢ، ܦܦܐ ܝܠܗ ܗܘ ܐܢܫܐ ܕܩܕ ܟܬܒ ܫܡܗ ܐܗܠ ܩܕ ܫܘܦܐ ܕܡܫܝܚܐ، ܝܢ ܫܘܦܐ ܕܗܘ ܫܡܥܘܢ ܟܐܦܐ، ܝܬܝܒܐ ܝܠܗ ܬܡܐ، Peter. ܐܘܢ ܐܡܪܐ ܝܠܗ، ܫܢܬܐ ܕ1800 ܘܚܕܟܡܐ، ܥܘܡܪܐ ܡܘܙܝܕܐ ܠܗ ܐܗܐ ܦܪܕܝܣܐ ܘܓܗܢܐ ܓܘ ܗܝܡܢܘܝܬܢ. ܩܕܡܬܐ ܠܝܬ ܗܘܐ ܓܗܢܐ ܘܦܪܕܝܣܐ. ܦܦܐ ܐܗܐ ܡܢܕܝ ܒܠܫܢܗ ܐܡܝܪܗ ܝܠܗ، ܘܪܒܐ ܕܡܣܟܢܐ ܦܝܫܐ ܝܠܗ ܬܘܠܡܐ ܩܕ ܐܢܐ ܚܒܪ̈ܢܐ ܕܘܙ ܗܘܡܙܡܐ ܠܗ. ܘܐܚܢܘܟܘܢ ܩܐ ܕܝܝ ܐܡܪܐ ܝܬܘܢ، ܐܢܐ ܐܕܝܘܡ repent ܥܒܕܢ، ܕܥܪܢ ܦܚܠܬܐ ܛܠܒܢ ܩܕ ܐܘܐ ܩܐ ܕܝܝ ܦܚܠ، ܠܐ ܕܪܐ ܓܘ ܢܘܝܪܐ ܓܘ ܓܗܢܐ. ܐܢܐ ܐܡܪܢ، ܐܢܐ ܠܐ ܩܕ ܦܚܠܬܐ ܠܐ ܛܠܒܢ، ܐܢ ܐܢܐ ܚܫ ܠܝ ܟܣܠܗ، ܗܠܐ ܚܕ ܪܦܨܐ ܡܚܢ ܓܘ ܕܗܝ ܫܪܡܐ ܕܐܘܢ. ܩܕ ܐܘܡܬܐ ܕܝܝ ܒܡܘܕ ܦܨܠܐ ܦܘܪܦܣܘ ܠܗ، ܒܡܘܕ ܦܨܠܐ ܩܐ ܕܝܢ ܡܘܝܕܠܐ ܦܪܝܫܐ ܝܠܗ، ܒܟܠ ܕܐܢܝ ܟܦܠܐ ܗܝܡܢܘܝܬ̈ܐ، ܩܕ ܠܐ ܝܘܚ ܒܫܘܪܐ ܐܕܝܘܡ ܫܡܐ ܕܐܘܡܬܢ ܡܝܚ ܠܗ ܥܠ ܠܫܢܢ. ܚܕ ܡܢ ܕܐܢܝ ܩܢܝܢ̈ܐ، ܐܘ ܩܫܐ ܥܡܗ، ܩܐ ܕܝܢ ܐܡܪܐ ܝܠܗ ܐܗܐ ܫܡܐ ܚܕܬܐ ܒܥܝܬܘܢ ܡܥܒܪܝܬܘܢ ܠܗ ܓܘܢ. ܐܢܐ ܠܐ ܝܘܢ ܣܢܝܩܐ ܩܐ ܕܝ ܨܠܘܬܐ ܨܠܝܬܘܢ. ܐܢܐ ܣܢܝܩܐ ܕܐܗܐ ܝܘܢ، ܩܕ ܗܘ ܚܝܠܐ ܕܩܕ ܐܝܬܠܘܟܘܢ، ܚܘܒܐ ܕܐܝܬܠܘܟܘܢ ܥܠ ܡܫܝܚܐ ܘܐܠܗܐ، ܡܝܬܝܬܘܢ ܠܗ ܘܕܒܚܝܬܘܢ ܠܗ ܩܐ ܐܘܡܬܐ ܕܓܢܢ، ܩܕ ܡܨܚ ܡܢ ܕܐܗܐ ܙܠܘܡܝܐ ܦܠܛܚ. ܐܢܐ ܠܐ ܝܘܢ ܒܥܝܐ ܡܟܦܢ ܡܫܝܚܐ، ܠܐ ܝܘܢ ܒܥܝܐ ܡܟܦܢ ܟܬܒܐ ܩܕܝܫܐ، ܠܐ ܝܠܗ ܫܘܠܐ ܕܝܝ. ܐܝܢܐ ܐܢ ܐܚܢܘܟܘܢ ܡܥܒܕܝܬܘܢ، ܐܢܐ ܐܡܝܪܐ ܝܘܢ، ܓܘ ܕܐܢܝ ܥܕܢܬ̈ܐ ܚܕ ܒܐܬܝܐ ܝܠܗ، ܐܗܐ ܟܬܒܐ ܒܬ ܕܫܬܫܢܗ ܒܐܩܠܬ̈ܐ ܕܓܢܝ، ܘܢܘܝܪܐ ܡܚܢܗ، ܘܚܙܢ ܐܡܢܘܟܘܢ ܒܬ ܗܡܙܡ. ܐܢ ܐܝܬܠܘܟܘܢ ܒܘܩܪܐ، ܗܡܙܡܚ ܓܘ ܫܒܬܐ ܕܒܐܬܝܐ ܝܠܗ. ܦܘܫܘܢ ܒܫܠܡܐ.